ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາດໂຍມ ທ່ານສາທຸຊົນທຸກຄົນທຸກທ່ານ. ມື້ນີ້ກະຄົງຈະພໍມີເວລາເນາະ ພໍມີເວລາມາຮ່ວມກັນສົນທະນາປາໄຖທຳມະກັນ. ຈະເລີນພອນຍາດໂຍມໝົດສູ່ຜູ້ສູ່ຄົນ, ນະມັດສະການຄູບາອາຈານທີ່ເຂົ້າມາແລ້ວ. ຊ່ອຍຄອມເມັນມາໃຫ້ແດ່ເດີວ່າ ສຽງໃຊ້ໄດ້ບໍ່? ສັນຍານເດໃຊ້ໄດ້ບໍ່? ຟັງຢູ່ໃສແດ່? ມີຄຳຖາມອັນໃດກະສາມາດຮ່ວມກັນສົນທະນາກັນໄດ້ເນາະ. ຈະເລີນພອນ ໂຍມໝອນຄຳ ທອງປັນຍາ ສຸມິຕາ ທັດສະນະບຸດສະບາ ສຸມິຕາເນາະ ກາບສາທຸ ຈະເລີນພອນ ອະນຸໂມທະນາບຸນນຳ ທອນເພຍສາຂາ ຈະເລີນພອນເດີ. ທ່ານໃດເຂົ້າມາແລ້ວກະຢ່າລືມເດີ ຄອມເມັນມາບອກແດ່ວ່າສຽງໃຊ້ໄດ້ບໍ່? ສັນຍານດີບໍ່? ແລ້ວກະຢ່າລືມແຊໄປເປັນທຳມະທານນຳ. ມີຄຳຖາມອັນໃດທີ່ຄິດວ່າມັນຈະເປັນປະໂຫຍດຕໍ່ຕົນເອງ ແລະກະຕໍ່ຜູ້ຟັງອື່ນໆ ກະຮ່ວມກັນສົນທະນາໄດ້ເນາະ. ຈະເລີນພອນ ໜິງ ໜິງ ພິດມີໄຊ ຂໍໃຫ້ມີຄວາມສຸກຫຼາຍໆເດີ. ຂໍນ້ອມກາບນະມັດສະການພະອາຈານຟ້າໃສເນາະ ສາທຸ ສາທຸ. ແມ່ອອກສຳລີ ພົມມະໄກສອນ ຍາດຕິທຳທາງປາກກະດິງ ອະນຸໂມທະນາບຸນເດີ ຂໍໃຫ້ມີຄວາມສຸກກັນທົ່ວໜ້າເດີ. ແມ່ນ້ອງມ່ອນ ສອນໄຊ ສາທຸ ພອນໄຊ ສາທຸ ສາທຸ. ວິໄລຄອນ ຈັນທະລັງສີ ຍາດຕິທຳທາງເມືອງປາກລາຍເນາະ ນ້ອມນະມັດສະການພະອາຈານຂ້ານ້ອຍ ສາທຸເດີ. ນິລັນດອນ ນ້ອມກາບສາທຸ ສຽງແຈ້ງດີພະອາຈານ ສາທຸ. ໜິງ ໜິງ ເພັດມີໄຊ ສາທຸ ຈະເລີນພອນ. ຄຳປັນຍາ ພັນນຸວົງ ນ້ອມນະມັດສະການພະອາຈານ ຟັງຢູ່ສະຫວັນນະເຂດ ສາທຸ. ອະນຸໂມທະນາບຸນນຳທຸກທ່ານທີ່ເຂົ້າມາແລ້ວ. ຢ່າລືມເດີ ເຂົ້າມາແລ້ວກະຊ່ອຍແຊໄປເປັນທຳມະທານນຳ. ຜູ້ໃດໄດ້ແຊ ຜູ້ນັ້ນກະຖືວ່າໄດ້ໃຫ້ທຳມະເປັນທານຄືກັນ. ລໍຖ້າເວລາອີກຈັກໜ່ອຍ ພວກເຮົາຈະໄດ້ຮ່ວມກັນສົນທະນາຄຳຖາມແລກກັນເນາະ. ແດນຈຳພອນ ກຸນຫຼາບ ນ້ອມກາບພະອາຈານ ສາທຸ ສາທຸ ຊັດເຈນດີຂ້ານ້ອຍ ສາທຸ. ໂຍມນິດສອນ ພິລາບຸນຄຸ້ມ ຂ້ານ້ອຍນ້ອມກາບນະມັດສະການ ສາທຸເດີ. ນວນມະນີ ບຸນມີ ສາທຸ ອະນຸໂມທະນາຄ່ະ ສາທຸ. ແບມບີ້ ສາທຸ ຈະເລີນພອນ. ອຶ່ງ ຫຼວງລາດ ໂຍມແມ່ອຶ່ງ ນ້ອມກາບພະອາຈານ. ໂລຍ ວັນນະລາດ ສາທຸ ສາທຸ. ແປະ ມີມະສິນ ແມ່ບຸນມີ ບົວລຳພັນ ຂໍນ້ອມກາບພະອາຈານ ສຽງແຈ້ງດີ ຈະເລີນພອນເດີ. ລໍຖ້າອີກໜ້ອຍໜຶ່ງເນາະ. ຈະເລີນພອນ ໂຍມແມ່ໂນລາ ຄຳຈຳປາ ຍາດຕິທຳທາງເມືອງໜອງບົກເນາະ ຍາດຕິທຳທາງເມືອງໜອງບົກ. ມາເລີ່ມຄຳຖາມທີໜຶ່ງກັນເນາະ. ມີຄຳຖາມ ເພິ່ນຖາມເຂົ້າມາວ່າ ສາທຸພະອາຈານ ເມື່ອເຮົາສວດມົນແລ້ວ ນັ່ງສະມາທິແລ້ວ ຈຶ່ງແຜ່ເມດຕາບໍ ຫຼືວ່າສວດມົນແລ້ວ ແຜ່ເມດຕາແລ້ວຈຶ່ງນັ່ງສະມາທິ? ຄຳຖາມເພິ່ນມີຢູ່ວ່າ ເຮົາສູດມົນສາທະຍາຍທຳ ສັນລະເສີນພະລັດຕະນະໄຕຮຽບຮ້ອຍແລ້ວບໍ ຈັ່ງຄ່ອຍແຜ່ເມດຕາເນາະ? ນັ່ງສະມາທິແລ້ວຮຽບຮ້ອຍບໍ່ ຈັ່ງແຜ່ເມດຕາ ຫຼືວ່າແຜ່ເມດຕາກ່ອນ? ສະແດງວ່າເພິ່ນຍັງ ສັບສົນລະຫວ່າງເມດຕາກັບສະມາທິຢູ່ເນາະ. ອາດຕະມາທີ່ເຄີຍເວົ້າໃຫ້ຍາດໂຍມຟັງໄປຫຼາຍຮອບເນາະ ເລື່ອງຂອງສະມາທິ ແລະ ວິປັດສະນາ. ສະມາທິແປວ່າຄວາມສະຫງົບນະ. ການຈະເລີນສະມະຖະ ກໍຄືການຈະເລີນສະມາທິ ແປວ່າຄວາມສະຫງົບໃຈ, ຈະເລີນຄວາມສະຫງົບໃຈ. ສະນັ້ນ ເມດຕາຈຶ່ງເປັນໜຶ່ງໃນສະມາທິ, ເມດຕາກໍເປັນໜຶ່ງໃນສະມາທິ. ແຕ່ເຮົາກຳລັງເຂົ້າໃຈສັບສົນລະຫວ່າງແຜ່ເມດຕາກັບອຸທິດສ່ວນກຸສົນຫັ້ນ. ແຜ່ເມດຕາຢ່າງໜຶ່ງ, ອຸທິດສ່ວນກຸສົນຢ່າງໜຶ່ງ. ອຸທິດສ່ວນກຸສົນໝາຍເຖິງເຈົ້າເຮັດບຸນຢ່າງໃດຢ່າງໜຶ່ງມາແລ້ວ, ບໍ່ວ່າຈະເປັນທານ, ສິນ ຫຼື ພາວະນາກໍຕາມ, ແລ້ວເຈົ້າມາແບ່ງບຸນນັ້ນໃຫ້ກັບຄົນອື່ນ, ໃຫ້ກັບຄົນເປັນກໍຕາມ, ໃຫ້ກັບຄົນຕາຍກໍຕາມ, ໃຫ້ແກ່ມະນຸດ, ແກ່ເທວະດາເປັນຕົ້ນກໍຕາມ, ເອີ້ນວ່າອຸທິດສ່ວນກຸສົນ. ສ່ວນແຜ່ເມດຕານີ້ໝາຍເຖິງການປາດຖະໜາດີຕໍ່ຄົນອື່ນ. ແຜ່ເມດຕາຄືການປາດຖະໜາດີຕໍ່ຄົນອື່ນ. ການແຜ່ເມດຕາຈຶ່ງມີຢູ່ສອງແບບ, ແຜ່ເມດຕາແບບທົ່ວໆໄປ ກໍສາມາດນຶກເຖິງທຸກຄົນ ແລະ ກໍປາດຖະໜາດີຕໍ່ທຸກຄົນໄດ້ວ່າ ຂໍໃຫ້ທ່ານຈົ່ງມີຄວາມສຸກ, ຂໍໃຫ້ທ່ານຈົ່ງມີຄວາມສຸກ. ນີ້ເອີ້ນວ່າແຜ່ເມດຕາແບບທຳມະດາ. ສ່ວນແຜ່ເມດຕາແບບເປັນສະມາທິກໍຄືການປາດຖະໜາດີຕໍ່ຄົນໃດຄົນໜຶ່ງທີ່ເປັນເພດດຽວກັນກັບເຮົາ ແລະ ເຈາະຈົງລົງໄປແຕ່ເຂົາຢ່າງດຽວ. ແຜ່ເມດຕາໃຫ້ເຂົານັ້ນແຫຼະ ຈົນກວ່າຈິດໃຈເຮົາຈະແນບແໜ້ນລົງໄປຕາມລຳດັບ. ນີ້ເອີ້ນວ່າແຜ່ເມດຕາ. ສະນັ້ນ ການແຜ່ເມດຕາກໍຄືການນັ່ງສະມາທິ, ຄືການຈະເລີນສະມາທິຢ່າງໜຶ່ງ. ຖາມວ່າ ການຈະເລີນສະມາທິກັບການແຜ່ເມດຕາຕ່າງກັນບ່ອນໃດ? ກໍຕອບວ່າ ສະມາທິມີຫຼາຍກວ່າເມດຕາ. ເມດຕາເປັນພຽງໜຶ່ງຢ່າງເທົ່ານັ້ນໃນສະມາທິເນາະ. ພວກເຮົາຈະສວດມົນ ນັ່ງສະມາທິຮຽບຮ້ອຍແລ້ວ ອຸທິດສ່ວນກຸສົນບໍ່? ຫາກຖາມແບບນີ້ ຕອບໃຫ້ໄດ້. ເຈົ້າຕ້ອງມີບຸນກ່ອນ ເຈົ້າຈຶ່ງອຸທິດສ່ວນກຸສົນໃຫ້ຄົນອື່ນໄດ້. ຫາກເຈົ້າບໍ່ມີບຸນບໍ່ມີກຸສົນ ເຈົ້າກໍບໍ່ສາມາດອຸທິດສ່ວນກຸສົນໃຫ້ຄົນອື່ນໄດ້. ເພາະສະນັ້ນ ເຈົ້າຕ້ອງໄຫວ້ພະໃຫ້ໄດ້ບຸນກ່ອນ, ນັ່ງສະມາທິ ຈະເລີນເມດຕາໃຫ້ໄດ້ບຸນກ່ອນ, ແລ້ວຈຶ່ງຄ່ອຍອຸທິດສ່ວນກຸສົນໃນພາຍຫຼັງນະ. ຫາກແຜ່ເມດຕາຊື່ໆ ແຜ່ເມດຕາບາງເທື່ອກໍບໍ່ຈຳເປັນຕ້ອງນັ່ງສະມາທິ ຂໍອະໄພ ບໍ່ຈຳເປັນຕ້ອງໄຫວ້ພະສວດມົນແມ່ນບໍ່? ກໍໄດ້ ແຜ່ເມດຕາຕອນໃດກໍໄດ້. ແຕ່ຄຳວ່າອຸທິດສ່ວນກຸສົນພີ້ ບາດນີ້ ເຈົ້າກໍເລີຍຈຳເປັນຕ້ອງມີກຸສົນກ່ອນ ຈຶ່ງຈະອຸທິດໃຫ້ໝູ່ໄດ້. ເພາະສະນັ້ນ ໃຫ້ເຮົາຈຳແນກລະຫວ່າງແຜ່ເມດຕາກັບອຸທິດສ່ວນກຸສົນໃຫ້ໄດ້ເນາະ, ບໍ່ຊັ້ນເຮົາຈະເຂົ້າໃຈສັບສົນ. ກຸ້ງ ນ້ອມກາບນະມັດສະການພະອາຈານ ຊັດເຈນດີ ຟັງຢູ່ປາກຊັນ ສາທຸເດີ. ຍາດຕິທຳທາງປາກຊັນ ບໍ່ຮູ້ວ່ານ້ຳຖ້ວມເປັນແນວໃດເນາະທາງພຸ້ນ ຂໍໃຫ້ປອດໄພກັນເດີ. ນາງໂຮມ ສາທຸ ສາທຸ ພະອາຈານ ສາທຸ. ງາ ຊິອ່ານວ່າງາແມ່ນບໍ່? ວຸດທິໄຊ ຂັນຮັກສາ ກາບນະມັດສະການພະອາຈານ ສາທຸເດີ. ແມ່ສຳລີ ສີຫາວົງ ສາທຸ. ອາຈານອະທິບາຍອາຍຸໄຂຂອງສັດນະລົກໃຫ້ແດ່ຂ້ານ້ອຍ. ອາຍຸໄຂຂອງສັດນະລົກບໍ່ມີຈຳກັດນະ ບໍ່ມີຈຳກັດ. ຄຳວ່າບໍ່ມີຈຳກັດນີ້ຄືແນວໃດ? ຄືສັດນະລົກບາງປະເພດ ຕົກນະລົກບຶດດຽວກໍພົ້ນຈາກນະລົກໄດ້. ສັດນະລົກບາງປະເພດ ຕົກນະລົກຈົນນັບປະມານອາຍຸບໍ່ໄດ້ ຈຶ່ງຄ່ອຍພົ້ນ. ຕາບໃດກໍຕາມ ກຳຂອງເຂົາຍັງບໍ່ສິ້ນສຸດ ເຂົາບໍ່ພົ້ນຈາກນະລົກໄດ້. ແຕ່ເພິ່ນກຳນົດເລື່ອງຂອງຊັ້ນເອົາໄວ້ນະ, ບາງບ່ອນກໍອະທິບາຍວ່າ ອາຍຸຂອງເທວະດາຊັ້ນຈາຕູມ ຊັ້ນຕົ້ນໆນີ້ນະ 50 ປີມະນຸດຈຶ່ງທໍ່ມື້ໜຶ່ງຄືນໜຶ່ງຂອງເທວະດາຊັ້ນຈາຕູມ. ແຕ່ເຂົາກໍມີ 30 ມື້ເປັນ 1 ເດືອນ, ມີ 12 ເດືອນເປັນ 1 ປີ, ແລ້ວເຂົາມີອາຍຸຢູ່ 500 ປີທິບ. ມີອາຍຸຢູ່ 500 ປີທິບ ກໍປະມານ 9 ລ້ານປີມະນຸດ. ແຕ່ວ່າ ອາຍຸຂອງສັດນະລົກນີ້ ຊັ້ນຕົ້ນໆນະ ຊັ້ນສັນຊີວະເປັນຕົ້ນນີ້ນະ ເອົາອາຍຸຂອງເທວະດາຊັ້ນຈາຕູມນີ້ນະ 50 ປີຈັ່ງຄ່ອຍເທົ່າກັບເຂົາ ມື້ໜຶ່ງຄືນໜຶ່ງເຂົາ ເພິ່ນກະເວົ້າປະມານນັ້ນນະ. ແຕ່ວ່າເນາະ ຄວາມແນ່ນອນຢູ່ໃນນະລົກຫັ້ນນະ ບໍ່ມີ ແລ້ວແຕ່ອຳນາດຂອງກຳ ກຳຈັດສັນແບບໃດກໍຄືໄດ້ຢູ່ດົນສ່ຳຫັ້ນເນາະ. ແຕ້ວ ພົມມະໄຊ ສາທຸ ສາທຸ ພະອາຈານ. ນ້ອຍ ໄຊຍະລາດ ນ້ອມກາບພະອາຈານ ຂ້ານ້ອຍຂໍອະນຸໂມທະນາບຸນ ສາທຸເດີ. ແມ່ອອກນ້ອຍນີ້ນ້ຳບໍ່ຖ້ວມດອກເນາະ ແມ່ອອກນ້ອຍເນາະ ຍາດຕິທຳທາງປາກຊັນ. ຈັນສຸດາ ຈັນທາມີນາວົງ ນ້ອມກາບນະມັດສະການພະອາຈານ ຂ້ານ້ອຍຮັບຟັງຢູ່ບ້ານໂນນທອງ ເມືອງໄຊທານີ ຂ້ານ້ອຍແຊແລ້ວເດີ ສາທຸ ອະນຸໂມທະນາບຸນ. ນາງຂໍ ສຸດທິໄຊ ແມ່ແຈນ ລັດ ລາຊະສົມບັດ ນ້ອມກາບນະມັດສະການພະອາຈານ ຂ້ານ້ອຍຈະເລີນພອນເນາະ. ມາຄຳຖາມ ຄຳຖາມທີສອງຕໍ່. ນ້ອມກາບນະມັດສະການພະອາຈານ ຂ້ານ້ອຍຂໍໂອກາດຖາມ ຂ້ານ້ອຍຄົນໜຶ່ງທີ່ມັກຟັງທຳ ແຕ່ຟັງແລ້ວບໍ່ຈື່ ແລະ ຈຳບໍ່ໄດ້ ແບບນີ້ເປັນບຸນຢູ່ບໍ່ຂ້ານ້ອຍ? ຟັງທຳບໍ່ຈື່ເປັນບຸນບໍ່? ກໍຕ້ອງຖາມວ່າ ບຸນນີ້ນະ ຄືຄວາມຈື່ຫັ້ນບໍ່ ຫຼືວ່າບໍ່ຈື່ກໍເປັນບຸນ? ຖາມກ່ອນເດ້. ຈື່ຈັ່ງເປັນບຸນບໍ່ ຫຼືວ່າບໍ່ຈື່ບໍ່ເປັນບຸນ? ອັນນີ້ຕ້ອງໄດ້ມາທຳຄວາມເຂົ້າໃຈແບບນີ້. ພະສຳມາສຳພຸດທະເຈົ້າເຄີຍຕັດຄົນໄວ້ສາມປະເພດ. ພະພຸດທະເຈົ້າບອກວ່າ ພິກຂຸທັງຫຼາຍ, ຄົນມີຢູ່ສາມປະເພດນີ້. ສາມປະເພດມີຫຍັງແດ່? ໜຶ່ງ, ບຸກຄົນຜູ້ມີປັນຍາເໝືອນໝໍ້ຄວ່ຳ. ສອງ, ບຸກຄົນຜູ້ມີປັນຍາເໝືອນໜ້າຕັກ. ສາມ, ຄົນຜູ້ມີປັນຍາຫຼາຍເໝືອນໝໍ້ຫງາຍ. ບຸກຄົນຜູ້ມີປັນຍາເໝືອນໝໍ້ຄວ່ຳເປັນແນວໃດ? ເພິ່ນວ່າ ບຸກຄົນບາງຄົນໃນໂລກນີ້ ໄປຫານັກປາດບັນດິດເຂົ້າວັດຟັງທຳເນືອງໆ. ນັກປາດບັນດິດທັງຫຼາຍເຫຼົ່ານັ້ນກະເທດໃຫ້ຟັງເນືອງໆ, ເທດສອນແນະນຳ, ສະແດງທຳອັນງາມໃນເບື້ອງຕົ້ນ, ທ່າມກາງທີ່ສຸດ, ເຖິງພ້ອມດ້ວຍອັດຖະ ແລະ ພະຍັນຊະນະ ບໍລິສຸດບໍລິບູນສິ້ນເຊີງແກ່ເຂົາ. ເຂົາຟັງທຳນັ້ນແລ້ວ ບໍ່ສາມາດທຳຄວາມເຂົ້າໃຈໄດ້, ຊົງຈຳບໍ່ໄດ້ ກໍບໍ່ເຂົ້າໃຈພ້ອມ. ເພິ່ນອຸປະມາເໝືອນກັບໝໍ້ຄວ່ຳ ເຢັນນ້ຳເຂົ້າໄປສ່ຳໃດ ມັນກະບໍ່ມີເຫຼືອຢູ່, ລືມໝົດ ອັນນີ້ກໍໄດ້ ລືມໝົດເລີຍເນາະ. ນີ້ໄດ້ເອີ້ນວ່າບຸກຄົນປຽບສະເໝືອນກັບໝໍ້ຄວ່ຳ, ມີປັນຍາເໝືອນໝໍ້ຄວ່ຳ. ປະເພດທີສອງນີ້ລະ ບຸກຄົນປຽບສະເໝືອນກັບໜ້າຕັກ, ມີປັນຍາເໝືອນໜ້າຕັກ. ບຸກຄົນບາງຄົນໃນໂລກນີ້ເຂົ້າວັດເນືອງໆ, ໄດ້ຟັງທຳເນືອງໆ, ຄູບາອາຈານກໍສະແດງທຳໃຫ້ຟັງເນືອງໆ. ເຂົາເຂົ້າໃຈແຈ່ມແຈ້ງໃນທຳທີ່ຄູບາອາຈານເອົາມາສະແດງໃຫ້ຟັງນະ, ແຕ່ພໍລຸກຈາກທີ່ນັ່ງແລ້ວ ບໍ່ສາມາດຊົງຈຳໄດ້, ບໍ່ສາມາດເອົາໄປບອກຕໍ່ແນະນຳຄົນອື່ນໄດ້. ເໝືອນກັບຂອງທີ່ວາງໄວ້ເທິງໜ້າຕັກ, ບຸກຄົນລຸກຂຶ້ນແລ້ວຍ່ອມເຮ່ຍຖິ້ມ, ບໍ່ຄ້າງຢູ່ແມ້ສັນໃດ. ບຸກຄົນແບບນີ້ກະຄືກັນ. ບາງຄົນນີ້ເນາະ ຕອນຟັງກະເໝືອນຈະເຂົ້າໃຈເດ້, ເໝືອນຈະເຂົ້າໃຈ, ເໝືອນຈະຈື່ໄດ້ພ້ອມ. ພໍລຸກຂຶ້ນແລ້ວບໍ່ຈື່ຫຍັງເລີຍ. ອັນນີ້ເອີ້ນວ່າມີປັນຍາເໝືອນໜ້າຕັກ. ສ່ວນຄົນມີປັນຍາຫຼາຍເໝືອນໝໍ້ຫງາຍລະ? ບຸກຄົນບາງຄົນໃນໂລກນີ້ ຟັງທຳເນືອງໆ, ເຂົ້າໄປຫານັກປາດບັນດິດຄູບາອາຈານເນືອງໆ, ຟັງທຳເນືອງໆ, ເຂົ້າໃຈແຈ່ມແຈ້ງໃນທຳ, ຊົງຈຳໄວ້ໄດ້ພ້ອມ, ລຸກຂຶ້ນໄປແລ້ວກໍບໍ່ລືມ, ສາມາດນຳໄປບອກກ່າວແນະນຳຕໍ່ໄດ້. ໝໍ້ທີ່ເຂົາຫງາຍໄວ້ ເຢັນນ້ຳລົງແລ້ວ ນ້ຳຍ່ອມຂັງຢູ່ ບໍ່ເຫືອດຫາຍໄປທີ່ອື່ນແມ້ສັນໃດ. ບຸກຄົນຜູ້ນີ້ກໍເຊັ່ນດຽວກັນເນາະ, ຟັງທຳແລ້ວກໍຊົງຈຳໄວ້ໄດ້, ຈື່ໄດ້, ເຂົ້າໃຈ, ນຳໄປບອກກ່າວຕໍ່ໄດ້. ບຸກຄົນຈຶ່ງມີຢູ່ສາມປະເພດ. ສະນັ້ນພວກເຮົານີ້ນະ ອາດຈະເປັນປະເພດທີໜຶ່ງກໍມີ, ທີສອງກໍມີ, ເປັນປະເພດທີສາມກໍມີ. ບາງທີກໍເຂົ້າໃຈແດ່ ບໍ່ເຂົ້າໃຈແດ່, ເຂົ້າໃຈບາງຢ່າງ ແຕ່ວ່າມັນຈື່ບໍ່ໄດ້. ກໍເປັນທຳມະດາດອກ ອັນຈື່ບໍ່ໄດ້ນີ້. ຄັນຢາກຈື່ໄດ້ກໍຕ້ອງນຶກເຖິງດຸໆ ລະລຶກເຖິງມັນດຸໆ ທ່ອງບົນສາທະຍາຍຢູ່ດຸ ຈຶ່ງຄ່ອຍຊິຊົງຈຳໄດ້ ຈຶ່ງຄ່ອຍຊິຊົງຈຳໄດ້. ເພາະສະນັ້ນ ຖືວ່າເປັນເລື່ອງທຳມະດາທີ່ເຮົາຊົງຈຳບໍ່ໄດ້ ແຕ່ຕອນຟັງ ຟັງດ້ວຍຄວາມເຄົາລົບເປັນບຸນແລ້ວ ຫາກເຂົ້າໃຈແຈ່ມແຈ້ງພ້ອມ ບຸນປະກອບດ້ວຍປັນຍານຳ. ພາຍຫຼັງມາລືມ ອັນນັ້ນບໍ່ໄດ້ກ່ຽວ ມັນບໍ່ໄດ້ໄປທຳລາຍບຸນເກົ່າ. ບຸນທີ່ເກີດຂຶ້ນໃນທຸກໆຄັ້ງທີ່ເຈົ້າຟັງຫັ້ນນະ ມັນເປັນບຸນຂອງມັນຢູ່ແລ້ວ ມັນສັ່ງສົມຢູ່ແລ້ວນະ. ຕ່າງກໍແຕ່ວ່າປັດຈຸບັນນີ້ ສະຕິສຳປະຊັນຍະຂອງເຮົາບໍ່ບໍລິບູນ. ເມື່ອສະຕິຂອງເຮົາບໍ່ບໍລິບູນນີ້ນະ ມັນກໍບໍ່ສາມາດຕາມລະລຶກເຖິງສິ່ງທີ່ເຮົາເຄີຍຟັງ ເຄີຍຊົງຈຳ ເຄີຍຮ່ຳຮຽນ ເຄີຍຄິດ ເຄີຍເວົ້າມາແຕ່ການກ່ອນໄດ້ ກໍເປັນທຳມະດາເນາະ. ແຕ່ບຸນນັ້ນໄປລົບລ້າງກັນບໍ່ໄດ້ ບຸນເກີດຂຶ້ນຕອນໃດກໍເປັນບຸນແລ້ວ ມັນບໍ່ສາມາດເອົາຢ່າງອື່ນມາລົບລ້າງໄດ້. ສະນັ້ນເນາະ ຟັງທຳ ເຖິງຈື່ບໍ່ໄດ້ກະເປັນບຸນແລ້ວເນາະ. ຟັງໂລດເດີ ບໍ່ຕ້ອງຕ່ຳຄ່ອຍນ້ອຍໃຈດອກເນາະ. ຫວັງວ່າຈະພໍເຂົ້າໃຈເນາະ. ອະນຸທິດາ ນ້ອມກາບພະອາຈານ ແຊແລ້ວເດີ ສາທຸ. ກອງຄຳ ໄຂແກ້ວ ນ້ອມກາບພະອາຈານ ສາທຸເດີ. ແອງເຈິລ ນ້ອມກາບອະນຸໂມທະນາບຸນນຳພະອາຈານ ສຽງຊັດເຈນດີ ແຊແລ້ວຂ້ານ້ອຍ ສາທຸ. ແມ່ບຸນລົມ ແກ້ວວົງສາ ກາບພະອາຈານ. ຕານ້ອຍ ສາຍທອນ ສາທຸ ສາທຸ. ສົມໄຊ ແກ້ວມະນີສ້ອຍຫວາ ອາດຕະມາອ່ານຜິດຂໍອະໄພເດີ. ນ້ອມກາບສາທຸຄ່ະ. ວຸດທິໄຊ ແຊແລ້ວເດີພະອາຈານ ສາທຸ ສາທຸ. ຕອກວັນຄຳ ວົງຂັນຕີ ກາບນະມັດສະການພະອາຈານ ສາທຸ ອະນຸໂມທະນາບຸນນຳ. ວີລະເພັນ ພຸດທາ ຂໍນ້ອມກາບນະມັດສະການພະອາຈານ ຂໍອະນຸໂມທະນາສາທຸເຈົ້າຄ່ະ. ຟັງຈາກນະຄອນພະນົມ ຊັດເຈນດີເຈົ້າຄ່ະ ສາທຸ ສາທຸ. ຕຸດຕູ ແກ້ວວຽງໄຊ ນະມັດສະການພະອາຈານເຈົ້າຄ່ະ ສາທຸເດີ. ຮຸ່ງແສງປະເສີດ ນ້ອມກາບພະອາຈານ ຂ້ານ້ອຍຟັງຢູ່ຫຼວງນ້ຳທາເດີຂ້ານ້ອຍ ສາທຸ ສາທຸ. ສຸລິຍາ ປາກເຊ ກາບນະມັດສະການພະອາຈານ ສາທຸ. ນ້ອຍ ຖາວອນ ນ້ອມກາບນະມັດສະການພະອາຈານ ສາທຸ. ດວງຕາ ກະເສມສຸກ ສາທຸ ນ້ອມນະມັດສະການພະອາຈານ. ຈັນສະໝອນ ສາທຸເດີ. ແມ່ບຸນລົມ ແກ້ວວົງສາ ສາທຸພະອາຈານ. ຂ້ານ້ອຍຖາມ ຄືເຫັນສະຕິປັດຖານສີ່ໂດຍສ່ວນສາມ ເຫັນແນວໃດ? ເຫັນສະຕິປັດຖານສີ່ໂດຍສ່ວນສາມ. ຄວາມຈິງແລ້ວສະຕິປັດຖານສີ່ນີ້ເນາະ ເວລາມັນປາກົດໃຫ້ ຄັນສະຕິສຳປະຊັນຍະມັນເກີດຂຶ້ນແທ້ ມັນກໍຈະເຫັນຄວາມບໍ່ທ່ຽງ ເປັນທຸກ ເປັນອະນັດຕາ ນັ້ນແຫຼະນະ. ຕອນນີ້ຕ້ອງໄປເບິ່ງກ່ອນວ່າ ຜູ້ນຳສະເໜີຕົວນີ້ນີ້ ເພິ່ນປະສົງເອົາຫຍັງ ເພິ່ນປະສົງເອົາຫຍັງ? ເພາະເປັນສຳນວນໃນການເວົ້າຂອງບາງບຸກຄົນນະ. ສະຖຽນ ແກ້ວຄຳລາ ຂໍນ້ອມກາບນະມັດສະການຄະນະພະອາຈານ ຮັບຟັງຢູ່ທີ່ປະເທດໄທ ສາທຸ. ນ້ອງແຕງໂມ ໂດຍສາທຸ ຂ້ານ້ອຍນ້ອມກາບນະມັດສະການ ແຊແລ້ວເດີ. ພະອາທິດ ອະທິປຸນໂຍ ກາບນະມັດສະການພະອາຈານ ແຊແລ້ວ ຢູ່ໄທຊັດເຈນດີ ສາທຸ ສາທຸ. ເພິ່ນມັກເວົ້າແບບນີ້ເນາະ ເລື່ອງສະຕິປັດຖານ ສະຕິປັດຖານ ສະຕິຕ່າງຫາກ ປັດຖານຕ່າງຫາກ ສະຕິປັດຖານຕ່າງຫາກ ມັກຈະເວົ້າແບບນີ້ເປັນສຳນວນ ບາງຄົນກໍອາດຈະເວົ້າແບບນີ້ໄດ້. ເອົາ ມາເບິ່ງຄຳຖາມໃໝ່. ນ້ອມກາບນະມັດສະການ ຂ້ານ້ອຍຫາເຂົ້າມາຟັງ ຝົນຕົກແຮງຫຼາຍ ຂ້ານ້ອຍຂໍໂອກາດຖາມວ່າ ຄູບາອາຈານຂໍແຜ່ປັດໄຈນຳຍາດໂຍມ ອາບັດ ຫຼື ຜິດວິໄນບໍ່? ຖ້າຫາກວ່າຜິດ ແລ້ວເຮົາເອົາໃຫ້ເພິ່ນຕາມທີ່ເພິ່ນຂໍ ເປັນການສົ່ງເສີມໃຫ້ເພິ່ນຜິດວິໄນ ຫຼື ອາບັດບໍ່ຂ້ານ້ອຍ? ເພິ່ນສົ່ງຂໍ້ຄວາມມາຂໍ. ພະຄູບາອາຈານຂໍແຜ່ປັດໄຈນຳຍາດໂຍມ ອາບັດຫຼືບໍ່? ປັດໄຈໃນທີ່ນີ້ໝາຍເຖິງເງິນທອງແມ່ນບໍ່? ຕ້ອງເຂົ້າໃຈແບບນີ້ແຫຼະວ່າພະນີ້ນະ ພະສຳມາສຳພຸດທະເຈົ້າຫ້າມຂໍຍາດໂຍມ ເວັ້ນໄວ້ແຕ່ໂຍມທີ່ເຂົາປະວາລະນາໄວ້ ອອກປາກບອກໄວ້ວ່າ ອາຈານຢາກໄດ້ຫຍັງໃຫ້ບອກຂ້ານ້ອຍ ພະຈັ່ງຂໍໄດ້ ຫຼື ຍາດສາຍໂລຫິດ ຍາດສາຍໂລຫິດນະ ຄັນຫາກວ່າຍາດສາຍໂລຫິດສາມາດຂໍໄດ້ ຂໍຂອງທຸກຢ່າງທົ່ວໄປໄດ້. ສະນັ້ນພະສົງອົງຄະເຈົ້າຈຶ່ງບໍ່ສາມາດຈະໄປຂໍນຳຜູ້ໃດໄດ້ເນາະ. ທີນີ້ຫາກເປັນການຂໍປັດໄຈຄືເງິນທອງນີ້ບາດນີ້ ໂອ້ ອັນນີ້ກໍແຮ່ງໄປກັນໃຫຍ່ ເພາະວ່າພະສຳມາສຳພຸດທະເຈົ້າຫ້າມພະຮັບເງິນ ຫ້າມສະແຫວງຫາເງິນທອງ. ມັນກໍຜິດຢູ່ແລ້ວແຫຼະນະ ໄດ້ມາກໍຜິດ ຄັນເຮົາໃຫ້ເພິ່ນກໍເຮົາສົ່ງເສີມໃຫ້ເພິ່ນ ຜິດວິໄນເພິ່ນ ຊື່ວ່າເຮົາເປັນຜູ້ໜຶ່ງໃນການທຳຮ້າຍວິໄນຄຳສອນຂອງພະພຸດທະເຈົ້າ ຫາກເຮົາສົ່ງເສີມໂດຍການຕາມມອບໃຫ້ເພິ່ນເນາະ. ອັນນີ້ຕອບໃຫ້ແບບນີ້ເດີ ເພາະວ່າພະສົງອົງຄະເຈົ້ານີ້ນະ ເພິ່ນບໍ່ສາມາດໄປອອກປາກຂໍຜູ້ນີ້ຜູ້ນັ້ນໄດ້ ໃຊ້ກາຍວິນຍັດກໍບໍ່ໄດ້ ໂດຍທີ່ສຸດແມ້ແຕ່ເວົ້າລຽບຄຽງກໍບໍ່ໄດ້ ບາງຢ່າງນີ້ນະ ເວົ້າລຽບຄຽງກໍບໍ່ໄດ້. ຫາກເລື່ອງເງິນນີ້ກໍແນ່ນອນແຫຼະເນາະ ສົ່ງຂໍ້ຄວາມໄປແຜ່ຂໍ ຄຳວ່າແຜ່ກໍຄືໄປຂໍເງິນນຳໂຍມຫັ້ນແຫຼະໄປ ໄດ້ບໍ່ລະ? ກໍບໍ່ໄດ້ແຫຼະ ກໍບໍ່ຖືກຕ້ອງເນາະ ບໍ່ແມ່ນກິດຂອງສະມະນະ ໃຊ້ບໍ່ໄດ້ ບໍ່ຄວນກະທຳ ເປັນອາບັດພ້ອມ ຄັນໄດ້ກໍໄດ້ ຄັນຍາດໂຍມສະໜັບສະໜູນ ກໍຍາດໂຍມກໍເປັນຜູ້ໜຶ່ງທີ່ສົ່ງເສີມໃຫ້ເພິ່ນຜິດວິໄນຂອງເພິ່ນ. ເມື່ອສົ່ງເສີມຫຼາຍເຂົ້າ ຫຼາຍເຂົ້າ ຄົນທັງຫຼາຍກໍເຂົ້າໃຈວ່ານີ້ເປັນສິ່ງທີ່ຖືກຕ້ອງ ຄຳສອນຂອງພະພຸດທະເຈົ້າກໍຈະຖືກລືມເລືອນໄປຂໍ້ນີ້ ຄຳສອນກໍຈະຫາຍໄປຈາກໂລກ. ອັນນີ້ຕອບໃຫ້ແບບນີ້ເດີ. ຕຸ້ຍ ວັນນິດາ ກາບນະມັດສະການພະອາຈານ ສາທຸ. ນາງບຸນ ໄຊຍະວົງ ຂ້ານ້ອຍນ້ອມກາບພະອາຈານ ສາທຸ. ຂ້ານ້ອຍຟັງຢູ່ເດີ ສຽງຊັດເຈນດີ ສາທຸ. ແມ່ໝອນ ສາລິຍາ ສາທຸເດີ. ຕີນູ ກາບນະມັດສະການພະອາຈານ ອະນຸໂມທະນາບຸນນຳເດີ. ແມ່ດິນ ທຳມະສິດ ລັດຊະດາ ສົມລົດມົນຕີ ກາບນະມັດສະການພະຄຸນເຈົ້າ ພະອາຈານເຈົ້າຂ້າ ກາບສາທຸ ສາທຸຂ້າ ຈະເລີນພອນ. ສຸກິຕາ ແກ້ວບຸດສີ ນ້ອມກາບພະອາຈານຂ້ານ້ອຍ ສາທຸ ຈະເລີນພອນ. ແມ່ເຖົ້າບຸນຫຼຽນ ດາວສຸກ ສາທຸ ສາທຸ ຟັງຈາກປາກເຊ ຈະເລີນພອນເດີ. ແງ ສີວົງໄຊ ໂດຍ ສາທຸ ຂ້ານ້ອຍນ້ອມນະມັດສະການພະອາຈານ ແຊທຳມະໃຫ້ແລ້ວເດີຂ້ານ້ອຍ ຈະເລີນພອນ ອະນຸໂມທະນາບຸນ. ພະລາດອນ ຈັນດາວົງ ກາບນະມັດສະການພະອາຈານ ອະນຸໂມທະນາບຸນນຳເດີ ສາທຸ ສາທຸ. ມາເບິ່ງອີກຄຳຖາມໜຶ່ງເນາະ. ກາບສາທຸຂ້ານ້ອຍ ຂ້ານ້ອຍຂໍໂອກາດຖາມພະອາຈານ ມີຄົນຕິດໜີ້ຂ້ານ້ອຍ ແຕ່ວ່າເຂົາເສຍຊີວິດກ່ອນ ບໍ່ທັນໄດ້ໃຊ້ໜີ້ ຂ້ານ້ອຍກໍເລີຍໄປຈຸດທູບບອກຢູ່ໜ້າໂລງສົບ ແບບນີ້ຖືກບໍ່ຂ້ານ້ອຍ? ຂ້ານ້ອຍຂໍພະອາຈານອະທິບາຍແດ່. ຄົນຕິດໜີ້ເຮົາ ເຂົາບໍ່ທັນໃຊ້ໜີ້ເຮົາ ເຂົາລະຕາຍກ່ອນ. ຫາກວ່າເຮົາໄປຈຸດສົບ ຂໍອະໄພ ເຮົາໄປຈຸດທູບຢູ່ຕໍ່ໜ້າສົບເຂົາ ແລ້ວບອກວ່າ ຂ້ອຍບໍ່ເອົາເລີຍເດີ ເງິນທອງທີ່ເຈົ້າຕິດໜີ້ຂ້ອຍຫັ້ນນະ ໄດ້ບໍ່? ຖາມວ່າຜິດຫຍັງບໍ່? ມັນບໍ່ໄດ້ຜິດຫຍັງນະ ມັນບໍ່ໄດ້ຜິດຫຍັງ. ຫາກວ່າເຂົາຍັງກັງວົນຢູ່ ຍັງກັງວົນເລື່ອງເປັນໜີ້ເປັນສິນເຮົາ ຕາຍແລ້ວຈິດໃຈມັນກັງວົນ ກໍອາດໄປເກີດເປັນເຜດຢູ່ແຖວນັ້ນແຫຼະ. ຫາກເຮົາໄປເວົ້າໄປບອກໄປກ່າວແລ້ວ ເຂົາກໍສະບາຍໃຈໄປ ກໍອາດຈະບໍ່ໄປວົນວຽນຢູ່ແຖວນັ້ນກໍໄດ້ເນາະ. ຂໍກາບພະອາຈານ ເປັນຫຍັງຈຶ່ງທຳຄຸນໄດ້ໂທດ? ຄຳຖາມນີ້ໝາຍເຖິງຫຍັງ? ນາງບຸນມີ ພົມມະລາດ ຂໍກາບພະ ພະອາ ເປັນຫຍັງທຳຄຸນຈຶ່ງໄດ້ໂທດ? ເພິ່ນຈະ ໜ້າຈະປະມານວ່າ ກາບພະອາຈານ ເປັນຫຍັງນໍຄົນເຮົາຈຶ່ງເຮັດຄຸນແລະໄດ້ໂທດ? ຄຳວ່າເຮັດຄຸນເຮັດຫຍັງ? ຄຳວ່າໄດ້ໂທດໄດ້ຫຍັງ? ເຮົາຕ້ອງບອກໃຫ້ຊັດເຈນ ແມ່ນບໍ່? ເຮົາຕ້ອງບອກໃຫ້ຊັດເຈນ. ຄັນເວົ້າມາລອຍໆແບບນີ້ນີ້ ມັນບໍ່ມີໃຜຊິຕອບໄດ້ເລີຍເນາະ ແມ່ນບໍ່? ຖາມມາແບບລອຍໆ ເປັນຫຍັງຈຶ່ງທຳຄຸນໄດ້ໂທດ? ອ້າວ ຄຸນນັ້ນຄືອີ່ຫຍັງທີ່ເຮົາເວົ້າເຖິງ? ໂທດນັ້ນຄືອີ່ຫຍັງ? ບາງເທື່ອເນາະ ເຮົາເຄີຍໄດ້ຟັງເພງບໍ່? ຟັງເພງເພງໜຶ່ງ ສະໄໝອາດຕະມາເປັນໄວລຸ້ນ ເປັນເພງຍອດຮິດ ຊາວນາກັບງູເຫົ່າ. ຊາວນາຄົນໜຶ່ງມີຊີວິດຢູ່ລຳພັງ ເພິ່ນກໍວ່າໄປ ໄປເຈີງູເຫົ່າກຳລັງໃກ້ຊິຕາຍ ອີ່ດູສົງສານກໍເລີຍເອົາໄປລ້ຽງ. ບໍ່ໄດ້ຮູ້ດອກວ່າສຸດທ້າຍມານີ້ຈະເປັນແບບໃດ. ກໍຄອຍປະຄົບປະຫງົມລ້ຽງງູເຫົ່າຢ່າງດີ, ສຸດທ້າຍແລ້ວງູເຫົ່າຕອດຕາຍ, ຕອດຊາວນາຕາຍ. ຖາມວ່າຊາວນາເຮັດຄຸນຕໍ່ງູເຫົ່າບໍ່? ເຮັດຄຸນຢູ່ໃດ໋, ແຕ່ວ່າທຳມະຊາດຂອງງູເຫົ່ານັ້ນມັນບໍ່ຮູ້ຄຸນຄົນ. ເຊັ່ນດຽວກັນ, ຫາກເຈົ້າໄປເຮັດສິ່ງທີ່ດີກັບຄົນທີ່ບໍ່ຮູ້ຄຸນຄົນ, ເຈົ້າກໍຄົງຈະໄດ້ຄຸນຍາກ. ແຕ່ຖາມວ່າໄດ້ບຸນບໍ່? ໄດ້ບຸນແລ້ວ, ແຕ່ຄຸນມັນອາດຈະບໍ່ໄດ້. ພະສຳມາສຳພຸດທະເຈົ້າເຄີຍຕັດຄາຖາຄາຖາໜຶ່ງເອົາໄວ້. ພະອົງບອກວ່າ ອະກະຕັນຍຸສະໂປສັດສະ ນິດຈັງວິວະລະທັດສິໂນ ສັບພັນເຈປະທະວິງທັດຊາ ເນວະນັງອະພິລາທະເຍ. ເຖິງແມ່ນວ່າເຮົາຈະໃຫ້ຊັບສົມບັດໝົດແຜ່ນດິນນີ້ ແກ່ຄົນພານຜູ້ອະກະຕັນຍູ ຜູ້ບໍ່ຮູ້ຄຸນຄົນ ຜູ້ມີປົກກະຕິຈອບຊອມເບິ່ງແຕ່ຂໍ້ຜິດພາດຂອງຄົນອື່ນ ກໍບໍ່ສາມາດເຮັດໃຫ້ຄົນພານຜູ້ອະກະຕັນຍູນັ້ນພໍໃຈໄດ້. ພະພຸດທະເຈົ້າບອກວ່າ ຖ້າຫາກເຂົາເປັນຄົນອະກະຕັນຍູນີ້ນາ ເຂົາບໍ່ຮູ້ຄຸນຄົນ, ເຮົາເຮັດດີກັບເຂົາປານໃດກໍຕາມ, ເຂົາຈະໄປເບິ່ງແຕ່ສ່ວນທີ່ບໍ່ດີຂອງເຮົາຫັ້ນ. ເຮົາເຮັດດີຕໍ່ເຂົາ 100 ເທື່ອ 1000 ເທື່ອ, ເຮົາແຄ່ເວົ້າບໍ່ດີ ເຮັດບໍ່ດີຕໍ່ເຂົາດ້າມເທື່ອດ້າມທີນີ້ນະ ແມ້ແຕ່ເລັກນ້ອຍ ເຂົາຈະເຫັນແຕ່ສ່ວນທີ່ເຈົ້າເຮັດບໍ່ດີຕໍ່ເຂົານັ້ນ. ພະພຸດທະເຈົ້າເລີຍບອກວ່າ ນິດຈັງວິວະລະທັດສິໂນ ມີປົກກະຕິເບິ່ງແຕ່ ສ່ອງແຕ່ຂໍ້ຜິດພາດຂອງຄົນອື່ນຢູ່ເປັນປະຈຳ. ເຖິງເຮົາຈະໃຫ້ຊັບສົມບັດໝົດແຜ່ນດິນກັບຄົນແບບນີ້ນີ້ນະ ກໍບໍ່ສາມາດເຮັດໃຫ້ເຂົາຍິນດີພໍໃຈໄດ້ດອກ. ພະພຸດທະເຈົ້າຕັດແບບນີ້ເນາະ, ສະແດງວ່າເຮົາເຮັດດີບໍ່ຖືກຄົນແມ່ນບໍ່? ເຮົາເຮັດຄຸນ ເຮົາເຮັດບຸນ ເຮັດຄວາມດີບໍ່ຖືກຄົນ, ມັນກໍເລີຍບໍ່ໄດ້ຄຸນກັບມາ. ແຕ່ໄດ້ບຸນບໍ່? ບຸນມັນໄດ້ແລ້ວ, ແຕ່ຄຸນບໍ່ໄດ້ຊື່ໆ ເນາະ. ອັນນີ້ກະບໍ່ຮູ້ວ່າຕົງກັບຄວາມປະສົງຂອງຜູ້ຖາມຢາກຖາມບໍ່? ເພິ່ນຖາມມາສ່ຳນີ້ກໍຕອບໃຫ້ສ່ຳນີ້ແຫຼະເນາະ. ລັດສະໝີ ລອດລີວັນ ກ້ຽງກ້ອນ ສິນໄຊຊະນະ ແພງ ໄຊພາສີ ນ້ອມກາບນະມັດສະການພະອາຈານ ຂໍອະນຸໂມທະນາບຸນນຳເດີ ສາທຸ ສາທຸ. ຄຳຈັນ ບານນະຄອນສີ ນ້ອມກາບນະມັດສະການພະອາຈານ ສາທຸ ຂໍໃຫ້ມີຄວາມສຸກຄວາມຈະເລີນ. ເອັນເຈີ ນ້ອມກາບສາທຸ ຈະເລີນພອນເດີ. ຫອມຈັນວິໄລ ສາທຸ. ຜ່ານພົບ ສາທຸ. ກັນຍາ ພັນຍະ ປັນຍາເນາະ ປັນຍານຸວົງ. ໂອ້ຍ ພາສາອັງກິດນີ້ອາດຕະມານີ້ບໍ່ຄ່ອຍໄດ້ເດີນີ້ເດີ ອ່ານຖືກແດ່ບໍ່ຖືກແດ່. ນາງບຸນມີ ພົມມະລາດ ແຊແລ້ວເດີ ແມ່ບ້ານນາພອກ ແມ່ບ້ານນາພອກ ຈະເລີນພອນ ສາທຸ. ບໍ່ໄກກັນນີ້ເນາະ. ອາຈານເຕົ້າຄວາມງາມ ສາທຸເດີ ອະນຸໂມທະນາບຸນນຳ. ມາເບິ່ງອີກຄຳຖາມໜຶ່ງກັນລະກັນ. ເພິ່ນຖາມມາວ່າ ແມ່ໄມ້ທອງ ພົມມະຈັນເນາະ ຍາດຕິທຳທາງຫ້ວຍເຕີຍບໍ່ຈັກນີ້. ນ້ອມກາບນະມັດສະການພະອາຈານ ຂ້ານ້ອຍຂໍຖາມແດ່ ຄືວ່າມີຄົນຫວັງວ່າຢາກທຳລາຍໝາແມວດ້ວຍການຈະເອົາຢາເບື່ອມາໃຫ້ມັນກິນ ໃຫ້ມັນຕາຍສາ. ເພາະວ່າໝາມາເທກະຕ່າຂີ້ເຫຍື້ອ ແລະ ມາຂີ້ໃສ່ບ້ານເພິ່ນ. ສ່ວນແມວກໍມານອນມາຂີ້ໃສ່. ລາວລະຈົ່ມ, ຂ້ານ້ອຍລະວ່າ ເຈົ້າຢ່າເວົ້າຈັ່ງຊັ້ນ ບາບໃດ໋. ສັດມັນບໍ່ຮູ້ຄວາມ, ຖ້າມັນຮູ້ມັນກໍບໍ່ເຮັດ. ສະນັ້ນຢ່າຫວັງທຳລາຍເຂົາ, ມັນເປັນບາບ. ແລ້ວລາວຄຽດໃຫ້ຂ້ານ້ອຍ, ຖາມອາຈານວ່າ ຂ້ານ້ອຍບາບບໍ່ແບບນີ້ນະ? ສາທຸ. ອາຈານກໍເວົ້າເລື້ອຍໆລະ ເລື່ອງບາບເລື່ອງບຸນນີ້. ຄັນເຮົາຮູ້ຫຼັກຂອງບາບຂອງບຸນແລ້ວ ເຮົາກໍຈະວິນິດໄສໄດ້. ເຈຕະນາດີເປັນບຸນ, ເຈຕະນາບໍ່ດີເປັນບາບ. ເຮົາກໍເບິ່ງຕອນທີ່ເຮົາໄປເຕືອນລາວຫັ້ນນະ, ເຮົາເຫັນແລ້ວວ່າລາວເວົ້າບໍ່ດີ, ລາວຄິດບໍ່ດີ. ຫາກວ່າລາວປ່ອຍໃຫ້ລາວຄິດ, ປ່ອຍໃຫ້ລາວເວົ້າແບບນັ້ນນີ້ນະ, ມັນຈະເປັນບາບອະກຸສົນຕໍ່ໂຕລາວເອງ ແລະ ມັນມີໂທດ. ຫາກວ່າເຮົາມີເຈຕະນາດີ, ບໍ່ຢາກໃຫ້ລາວມີທຸກ, ເອີ້ນວ່າກະລຸນາເກີດຂຶ້ນເນາະ. ເຮົາກໍເລີຍເຕືອນລາວດ້ວຍຄຳເວົ້າທີ່ດີ, ເວົ້າຄວາມຈິງ, ເວົ້າຕາມການ, ເວົ້າຄຳເວົ້າອ່ອນຫວານ, ເວົ້າສິ່ງທີ່ເປັນປະໂຫຍດ, ເວົ້າດ້ວຍຈິດທີ່ປະກອບດ້ວຍເມດຕາ, ແນະນຳບອກກ່າວລາວ. ມັນກໍຊິເປັນບາບອີ່ຫຍັງ ຫາກເຮົາຄິດດີ? ຖ້າຫາກເຈົ້າຢາກຮ້າຍເຂົາແລ້ວເຈົ້າເວົ້າໄປ, ແນ່ນອນແຫຼະ ຄວາມຢາກຮ້າຍກໍເປັນບາບອະກຸສົນ. ຄວາມຢາກຮ້າຍເປັນບາບອະກຸສົນ. ບາບອະກຸສົນກະຄືສິ່ງທີ່ບໍ່ດີນັ້ນເອງເນາະ. ກໍຢູ່ທີ່ເຈດຕະນາຂອງເຮົາແຫຼະ. ຄັນເຮົາມີເຈດຕະນາດີ, ເວົ້າດ້ວຍຄວາມດີ, ມັນກໍບໍ່ບາບ. ແຕ່ເຈດຕະນາດີຢູ່ເບື້ອງຕົ້ນນະ, ແຕ່ໃຊ້ຄຳເວົ້າທີ່ບໍ່ເໝາະສົມ, ຄຳເວົ້າທີ່ຮ້າຍອອກໄປ, ຕອນເວົ້ານັ້ນກໍບາບ. ຕອນຄິດແລກມີຄວາມກະລຸນາເປັນຄວາມດີ, ແຕ່ຕອນເວົ້າອອກໄປນັ້ນນະ ເວົ້າດ້ວຍຈິດທີ່ເປັນໂທສະ ມັນກໍບາບເນາະ. ເປັນໄດ້ທັງບຸນທັງບາບໃນຂະນະນັ້ນເດີ. ຕອບໃຫ້ແບບນີ້ເດີ, ຄັນບໍ່ເຂົ້າໃຈກໍຖາມມາຕື່ມ. ນາເດຍ ໄຊຍະເລີດ ກາບສາທຸ, ຂ້ານ້ອຍຂໍອະນຸໂມທະນາບຸນນຳພະອາຈານເດີ, ແຊແລ້ວເດີ, ສາທຸ. ເງິນແກ້ວມີ ແມ່ອອກເອື້ອຍເພິ່ນເນາະ ຢູ່ສາຍພາຍ ຍາຕິທຳບ້ານສາຍພາຍ ສາທຸເດີ. ພານິວັນ ອອສເຕນ ກາບນະມັດສະການຄະນະພະອາຈານ ສາທຸ. ສຸກສະໄໝ ຂ້ານ້ອຍຕຽມຊິບວດ ຕ້ອງຕຽມຫຍັງແດ່ຂ້ານ້ອຍ? ຈີວອນຕ້ອງເປັນສີຫຍັງ? ຕ້ອງໄດ້ຕຽມເປືອກໄມ້ແກ່ນໄມ້ເພື່ອໄປຍ້ອມນ້ຳຝາດບໍ? ບາດຕ້ອງເປັນບາດແນວໃດ? ຕ້ອງຮຽນທ່ອງຫຍັງແດ່? ຂ້ານ້ອຍ ຂໍ້ທຳຂໍ້ວິໄນ ຂ້ານ້ອຍຢາກຈະບວດໃກ້ບ້ານສາຍຕົງຕາມພຸດທະພົດ ຢູ່ວັດປ່າໂນນດົງພູ ບໍ່ຮູ້ວ່າເພິ່ນຊິຮັບຂ້ານ້ອຍບໍ່? ໂດຍຕັ້ງໃຈເພື່ອປະຕິບັດເຕັມທີ່ ເພື່ອຄວາມເບື່ອໜ່າຍຄາຍກຳໜັດ ດັບບໍ່ເຫຼືອ ເພື່ອນິບພານແທ້. ຂ້ານ້ອຍ ອີ່ມແລ້ວທາງໂລກ ຄາລະວາດນີ້ຄັບແຄບ ເປັນທາງມາແຫ່ງທຸລີ ໂດຍປະລິຍາຍເປັນອັນຫຼາຍ. ຖ້າແຕ່ເວລາຂ້ານ້ອຍຈະສະຫຼະທຸກຢ່າງ ເງິນຄຳກຳແກ້ວໃນທາງໂລກ. ອໍ ເວົ້າແບບຄົນມີສັດທາດີໄດ໋ນີ້ເນາະ, ເວົ້າແບບຄົນມີສັດທາດີເດ້. ຢາກຈະບວດ ຢາກໃຫ້ພົ້ນທຸກ ຢາກເບື່ອໜ່າຍຄາຍກຳໜັດ. ຖາມວ່າບວດນີ້ຕ້ອງຕຽມຫຍັງແດ່? ຈີວອນຕ້ອງຍ້ອມເປັນສີຫຍັງ? ຕ້ອງໄດ້ຕຽມເປືອກໄມ້ເປັນຕົ້ນບໍ່? ບາດເດ ຕ້ອງໃຊ້ບາດແບບໃດ? ໂອ້ ເພິ່ນຖາມລະອຽດດີເນາະ. ແລະ ຕ້ອງທ່ອງຂໍ້ອັດຂໍ້ທຳອີ່ຫຍັງບໍ່? ໃຫ້ເຮົາທຳຄວາມເຂົ້າໃຈແບບນີ້ວ່າ ຈີວອນນີ້ນະ ພະສຳມາສຳພຸດທະເຈົ້າອະນຸຍາດສີໃດ ຫ້າມສີໃດ ແລະ ເຮົາກໍເອົາສີນັ້ນແຫຼະໄປຍ້ອມ. ຫາກວ່າມັນເປັນສີທີ່ພຸດທະເຈົ້າອະນຸຍາດຢູ່ແລ້ວ ກໍບໍ່ຈຳເປັນຕ້ອງຍ້ອມອີກເນາະ. ມາເບິ່ງສີທີ່ເພິ່ນຫ້າມ. ໜຶ່ງ ສີເຫຼືອງສົດ, ພະພຸດທະເຈົ້າຫ້າມສີເຫຼືອງ. ສອງ ສີແດງສົດ, ສີແດງກໍຫ້າມ. ສາມ ສີຂຽວລ້ວນ, ສີຂຽວກໍຫ້າມ, ອອກໂທນຂຽວ ຫ້າມໝົດເລີຍ. ສີ່ ສີແສດ ກໍຄືສີສົ້ມເນາະ, ສີສົ້ມ. ຫ້າ ສີຊົມພູ, ສີຊົມພູກໍຫ້າມ. ຫົກ ສີບານເຢັນ, ສີກາກີ ແລ້ວກໍສີບານເຢັນກໍຄືສີບົວອ່ອນໆເນາະ, ຄ້າຍໆສີຄຣີມປະມານນັ້ນແຫຼະ. ເຈັດ ສີດຳກະຫ້າມ ສ່ວນສີຂາວຫ້າມໃນໂຕຢູ່ແລ້ວເນາະ. ຄັນແປດສີນີ້ນະ ຄັນແປດສີນີ້ ເຫຼືອງ ແດງ ຂຽວ ສົ້ມ ຊົມພູ ບານເຢັນ ດຳ ຂາວ. ຄັນເວັ້ນຈາກແປດສີນີ້ແລ້ວ ສີອື່ນໃສ່ໄດ້. ທີນີ້ຫາກເຈົ້າມີຈີວອນທີ່ມັນເປັນສີທີ່ມັນໃຊ້ໄດ້ຢູ່ແລ້ວ ເຈົ້າກໍບໍ່ຈຳເປັນຕ້ອງຍ້ອມອີກ. ຄັນມັນເປັນສີທີ່ໃຊ້ບໍ່ໄດ້ ເຈົ້າກໍຈຳເປັນຕ້ອງຍ້ອມໃຫ້ຖືກສີຕາມທີ່ພະພຸດທະເຈົ້າອະນຸຍາດນະ. ຄັນສີຖືກຕ້ອງຢູ່ແລ້ວກໍບໍ່ຕ້ອງຍ້ອມຫຍັງອີກເນາະ. ສ່ວນບາດເດ ຕ້ອງໃຊ້ບາດແບບໃດ? ພະສຳມາສຳພຸດທະເຈົ້າອະນຸຍາດໄວ້ແບບນີ້ວ່າ ພິກຂຸທັງຫຼາຍ ເຮົາອະນຸຍາດບາດສອງປະເພດ. ສອງປະເພດມີຫຍັງແດ່? ໜຶ່ງ ບາດດິນ, ສອງ ບາດເຫຼັກ. ພະພຸດທະເຈົ້າອະນຸຍາດບາດສອງປະເພດເນາະ. ຄັນບາດດິນນີ້ນະ ຕ້ອງລະບົມຢ່າງໜ້ອຍສອງໄຟ ລວມກັບຊ່າງໝໍ້ເຂົາລະບົມໄວ້. ເຂົ້າໃຈເນາະ. ສ່ວນບາດເຫຼັກລະບົມຢ່າງໜ້ອຍຫ້າໄຟ, ຕ້ອງເອົາມາເຜົາ ເອົາມາລະບົມຫ້າເທື່ອ ຈັ່ງຄ່ອຍໃຊ້ໄດ້ ຈັ່ງເປັນບາດ. ອ້າວ ອາຈານ ບາດສະແຕນເລດເດອາຈານ? ມັນຕ້ອງສົງເຄາະເຂົ້າໃນເຫຼັກ ເພາະວ່າມີສຸດຕານຸໂລມທີ່ພະພຸດທະເຈົ້າເວົ້າໄວ້ ສິ່ງໃດຂ້ອຍບໍ່ອະນຸຍາດວ່າຄວນ, ແຕ່ຫາກສິ່ງນັ້ນເຂົ້າກັບສິ່ງທີ່ຄວນ, ຂັດກັບສິ່ງທີ່ບໍ່ຄວນ, ສິ່ງນັ້ນຄວນແກ່ພິກຂຸທັງຫຼາຍ. ພະພຸດທະເຈົ້າກໍເວົ້າແບບນີ້ເນາະ. ສ່ວນວ່າເຈົ້າຈະທ່ອງຫຍັງແດ່ຫັ້ນນະ, ສິ່ງໃດທີ່ເຈົ້າຄວນຈະທ່ອງ, ພະພິກຂຸສົງສາມະເນນກໍຕ້ອງຮູ້ສິນຂອງຕົນເບື້ອງຕົ້ນ. ຫາກເຮົາຈະບວດເປັນສາມະເນນ ສິນ 10 ກໍຕ້ອງໄດ້ແມ່ນບໍ່? ເສຂີຍະວັດກໍຕ້ອງໄດ້ ເພາະເຮົາຕ້ອງປະພຶດນະ. ຖ້າຫາກວ່າຈະເປັນພະພິກຂຸຕໍ່ໄປອະນາຄົດ ກໍຕ້ອງທ່ອງປາຕິໂມກພ້ອມ, ພິກຂຸປາຕິໂມກ, ພິກຂຸນີປາຕິໂມກ, ຕ້ອງທ່ອງພະສູດສີພານະວານ ປະມານ 32,000 ຄຳ, ທ່ອງໃຫ້ໄດ້. ຕ້ອງສຶກສາກຳມະຖານກຳນ້ອຍ, ຕ້ອງກຳມະຖານໃຫ້ເຂົ້າໃຈ, ສຶກສາສັງຄະກຳ ກຳນ້ອຍກຳໃຫຍ່ໃຫ້ຮູ້ເລື່ອງ, ໃຫ້ເຮັດເປັນ ແບບນີ້. ແລະກໍຕ້ອງສຶກສາຄາຖາມັກ ອຸບາຍໃນການເວົ້າ ການໂອ້ ການລົມ ລົມທຳມະກ່ຽວກັບຍາດໂຍມເວລາເຂົາມາຫາ ກໍຕ້ອງຮູ້ພ້ອມ. ແບບນີ້ເຮົາຕ້ອງໄດ້ເຮັດນະ. ພະສູດອື່ນໆອີກເດ້ ແລ້ວແຕ່ເລີຍ. ພະສູດອື່ນໆທີ່ພວກເຮົາສົນໃຈ ເຮົາມັກ ຫຼືຢາກເອົາໄປປະພຶດປະຕິບັດໄດ້ຕາມ ກໍທ່ອງເລີຍ ບໍ່ມີບັນຫາຫຍັງເນາະ ບໍ່ມີບັນຫາຫຍັງ. ອັນນີ້ຕອບໃຫ້ແບບນີ້ເດີ ຕອບໃຫ້ແບບນີ້. ບໍ່ຮູ້ວ່າຕົງກັບຄວາມຕ້ອງການຢາກຈະຮູ້ບໍ່? ເກດ ໄຊຍະວົງ ກາບນະມັດສະການພະອາຈານ ສາທຸ. ທິມມະນີ ວົງນະລາດ ກາບນະມັດສະການພະອາຈານ ສຽງດັງຟັງຊັດ ສາທຸ. ນ້ອຍ ສິງຫາວະລະ ສາທຸ. ພົມມະຈັນ ພົມມະຈັນ ແຂວງເຊກອງ ສາທຸພະອາຈານ ສາທຸ ອະນຸໂມທະນາບຸນນຳ. ຂຽມຄຳ ນ້ອມກາບນະມັດສະການພະອາຈານ ຂ້ານ້ອຍຟັງຢູ່ຫຼວງພະບາງ ສາທຸເດີ. ທອງຮ້ອຍ ອິນເດືອ ສາທຸ ຂ້ານ້ອຍກາບນະມັດສະການພະອາຈານ ສາທຸ. ດາ ສີສຸວັນ ຍາດຕິທຳທາງປາກເຊ ມັນຢູ່ທີ່ໃຈ ອະນຸໂມທະນາບຸນນຳເດີຂ້ານ້ອຍ ສາທຸ. ຕຸກ ຫອມໂພໄຊ ນ້ອມກາບນະມັດສະການພະອາຈານ ສາທຸ. ຍາດຕິທຳທາງສະຫວັນນະເຂດເນາະ. ມາເບິ່ງອີກຄຳຖາມໜຶ່ງເດີ. ກາບນະມັດສະການພະອາຈານ ຂໍໂອກາດຄັບຜົມ ໃນຮ້ານຄ້າອອນລາຍ ເຊັ່ນ ໂຊປີ້ ຫຼື ລາຊາດ້າ ບາງຊ່ວງຈະມີໂປຣໂມຊັນສິນຄ້າລາຄາ 0 ບາດ ແລະ ຄ່າສົ່ງຟຣີ. ໃນກໍລະນີນີ້ ພະສາມາດກົດສັ່ງໄດ້ໄໝຄັບ? ເພາະໄມ່ມີການໃຊ້ເງິນໃນການແລກປ່ຽນ. ດູເໝືອນຂອງທີ່ຈົງໃຈຈະໃຫ້ຟຣີແກ່ທຸກໆຄົນ ຕາມແຕ່ໃຄຈະຕ້ອງການ. ກາບຂອບພະຄຸນຄັບ. ໂອ້ ເລື່ອງນີ້ນີ້ຜົມໄມ່ຄ່ອຍຮູ້ຈັກດ້ວຍນະນີ້ ໄມ່ຄ່ອຍຮູ້ຈັກດ້ວຍ ໄມ່ເຄີຍຊັອບກ່ຽວກັບລາຊາດົງລາຊາດ້າອະໄລ ເພາະວ່າໄມ່ມີບັນຊີ ໄມ່ມີອະໄລ ກໍເລີຍໄມ່ຄ່ອຍຮູ້ເລື່ອງ. ແຕ່ຖ້າຫາກວ່າເຂົາບອກວ່າໃຫ້ຟຣີ ຢ່າງນີ້ກໍພໍຈະຄິດໄດ້ວ່າເຂົາສະຫຼະໃຫ້ທຸກຄົນ ກໍເໝືອນກັບໂຮງທານນັ້ນແຫຼະ. ໂຮງທານນີ້ເຮົາສາມາດເຂົ້າໄປຂໍໄດ້. ຖ້າຫາກວ່າເຂົາມີບອກໄວ້ແລ້ວວ່າທຸກຄົນສາມາດມາຮັບໄດ້ ນະຄັບ. ແຕ່ຫາກຕ້ອງມີອະໄລທີ່ຕ້ອງແລກປ່ຽນເນີ້ຍ ຄົງໄມ່ເໝາະນະ ຄົງໄມ່ເໝາະ. ແຕ່ດູໄດ້ໄໝ? ດູລາຊາດ້າ ດູອະໄລ ດູໄດ້ໄໝ? ໄດ້ນະຮະ. ແຕ່ເວລາທີ່ຈະສັ່ງຂອງອະໄລຕ່າງໆເນີ້ຍ ຖ້າຫາກພະຕ້ອງການເນີ້ຍ ຕ້ອງໃຫ້ໂຍມໄวยາວັດຈະກອນເຂົາເປັນຄົນເຄລຍນະ ເປັນຄົນຄຸຍ ໄມ່ໃຊ່ເຮົາຄຸຍ. ອັນນີ້ກໍຕອບໃຫ້ໄດ້ເທົ່ານີ້ກ່ອນນະຄັບ ເພາະຜົມກໍໄມ່ມີຄວາມຮູ້ກ່ຽວກັບພວກໂຊຊຽວ ກ່ຽວກັບການຊັອບຂອງອະໄລຕ່າງໆດ້ວຍ ຕ້ອງຂໍອະໄພດ້ວຍນະຮະ. ແຕ່ກໍຄິດໄດ້ຢ່າງນັ້ນນະຮະ ວ່າເມື່ອໄມ່ມີການແລກປ່ຽນ ການແລກປ່ຽນນີ້ ເຮົາຢ່າຄິດວ່າໃຊ້ເງິນເທົ່ານັ້ນແລກປ່ຽນນະ ໃຊ້ຂອງແລກປ່ຽນກັບຄະລືຫັດກໍໄມ່ຄວນທັງນັ້ນນະຄັບ. ໃຫ້ຕອບໃຫ້ເທົ່ານີ້ກ່ອນນະຄັບ. ອ່ານວ່າໃດນີ້ The Joy ວ່າ ພະອາຈານ ຂ້ານ້ອຍຂໍອະນຸຍາດຖາມ ຄູບາຂຶ້ນຕົ້ນໄມ້ເປັນອາບັດບໍ່ຂ້ານ້ອຍ? ຫາກບໍ່ມີເຫດຈຳເປັນ ພະຂຶ້ນຕົ້ນໄມ້ເປັນອາບັດທຸກກົດເນາະ ເປັນອາບັດທຸກກົດ ເວັ້ນແຕ່ມີເຫດຈຳເປັນ ຢ່າງເຊັ່ນ ມີອັນຕະລາຍຈາກສັດຮ້າຍ ກໍຂຶ້ນໄປ ຫຼືວ່າຫຼົງທາງ ເບິ່ງບໍ່ເຫັນທາງ ກໍປີນຕົ້ນໄມ້ຂຶ້ນໄປເພື່ອທີ່ຈະເບິ່ງທາງ ອັນນີ້ຍັງບໍ່ມີໂທດ. ແຕ່ຖ້າຫາກວ່າຢູ່ຊື່ໆກໍປີນຕົ້ນໄມ້ນີ້ນະ ອັນນີ້ເປັນອາບັດທຸກກົດ ພະນີ້ປີນບໍ່ໄດ້ເນາະ ປີນບໍ່ໄດ້ເດີ. ອ່ານບໍ່ອອກອີກແລ້ວນີ້ນະ ພາສາອັງກິດນີ້. ກາບນະມັດສະການພະອາຈານ ລົບກວນພະອາຈານຂະຫຍາຍຄວາມ ຄວາມເປັນປົກກະຕິຂອງສິນ. ຄວາມເປັນປົກກະຕິຂອງສິນກໍຄືບໍ່ເຮັດສິນໃຫ້ຂາດນັ້ນແຫຼະ ເອີ້ນວ່າຄວາມເປັນປົກກະຕິຂອງສິນ. ແຕ່ສັບວ່າສີລະ ສີລະນີ້ນະ ມັນສາມາດແປວ່າປົກກະຕິໄດ້ເນາະ. ປົກກະຕິຂອງສິ່ງໃດກໍເປັນສິນຂອງສິ່ງນັ້ນ. ອັນນີ້ສາມາດເວົ້າໄດ້ແບບນີ້. ຄັນວ່າຄວາມເປັນປົກກະຕິຂອງສິນ ກໍຄືສິນໂດຍປົກກະຕິຂອງມັນນັ້ນແຫຼະ ບໍ່ຂາດ ບໍ່ທະລຸ ບໍ່ດ່າງ ບໍ່ພ້ອຍ ນັ້ນເອີ້ນວ່າຄວາມເປັນປົກກະຕິຂອງສິນເນາະ. ອັນນີ້ຢາກໃຫ້ມີຄຳຖາມທີ່ກວ້າງເຂົ້າໄປກວ່າຫັ້ນໜ້ອຍໜຶ່ງວ່າ ເຈາະຈົງຢາກຮູ້ສ່ວນໃດຂອງຄຳເວົ້ານີ້ຫັ້ນນະ. ຄັນເວົ້າແຄ່ຄວາມເປັນປົກກະຕິ ຄຳວ່າສີລະມັນແປວ່າປົກກະຕິໄດ້ ແຕ່ວ່າສີລະນີ້ຄືຄວາມງົດເວັ້ນ ເອີ້ນວ່າສິນເນາະ ເອີ້ນວ່າສິນ. ງົດເວັ້ນຫຍັງນະ? ງົດເວັ້ນຈາກກາຍະກຳ ວະຈີກຳທີ່ມີໂທດນັ້ນແຫຼະ ເອີ້ນວ່າສິນໃນທີ່ນີ້. ປົກກະຕິຂອງສິນກໍເປັນແບບນັ້ນ. ຕຸກຫອມໂພໄຊ ຂ້ານ້ອຍຂໍໂອກາດຖາມ ການຈະເລີນພາວະນາອານາປານະສະຕິກັບວິປັດສະນາອັນໃດເໜືອກວ່າກັນຂ້ານ້ອຍ? ແມ່ອອກຕຸກຕ້ອງເຂົ້າໃຈແບບນີ້ວ່າ ອານາປານະສະຕິນີ້ນະ ເປັນສະມະຖະ ຄືສະມາທິກໍໄດ້ ເປັນວິປັດສະນາກໍໄດ້ເນາະ. ແຕ່ຖ້າຫາກຈະເລີນອານາປານະສະຕິໃຫ້ໄດ້ສະມາທິ ມັນກໍໄດ້ແຄ່ສະມາທິ ມັນກໍສະຫງົບກິເລດ. ແຕ່ວ່າການຈະເລີນວິປັດສະນາ ໝາຍເຖິງຈະເລີນປັນຍາ ໂຕນີ້ຕ່າງຫາກເປັນປັດໄຈແກ່ຄວາມພົ້ນທຸກເນາະ ເປັນປັດໄຈແກ່ຄວາມພົ້ນທຸກ. ເວົ້າງ່າຍໆຄື ຫາກວ່າຈະເລີນອານາປານະສະຕິແບບສະມະຖະ ແບບໃຫ້ໄດ້ສະມາທິ ອານາປານະສະຕິກໍເປັນແຄ່ເບື້ອງຕົ້ນ ທີ່ເຊິ່ງຈະເປັນຖານຂອງການຈະເລີນວິປັດສະນານະ. ຫາກຈະເລີນແຄ່ອານາປານະສະຕິໃຫ້ໄດ້ຊານຊື່ໆ ໄດ້ສະມາທິຊື່ໆ ກໍຍັງບໍ່ປະເສີດ ຕ້ອງໃຊ້ສະມະຖະນັ້ນເປັນບາດແຫ່ງການຈະເລີນວິປັດສະນາຕໍ່ ຈັ່ງຄ່ອຍຊິປະເສີດກວ່າ. ສະນັ້ນເນາະ ກໍບອກໄດ້ວ່າ ອານາປານະສະຕິຕອນຈະເລີນເປັນສະມາທິ ກໍຍັງບໍ່ຊື່ວ່າປະເສີດທໍ່ການຈະເລີນວິປັດສະນາ. ແຕ່ຖ້າຫາກວ່າຈະເລີນອານາປານະສະຕິນັ້ນແຫຼະ ໃຫ້ເປັນບາດຂອງວິປັດສະນາ ຫຼື ພິຈາລະນາເຫັນລົມຫາຍໃຈໂດຍຄວາມບໍ່ທ່ຽງ ເປັນທຸກ ເປັນອະນັດຕາເລີຍ ວິປັດສະນາມັນເກີດຂຶ້ນ. ກະຕອນນັ້ນແຫຼະປະເສີດກວ່າ ເພາະປັນຍາເກີດນະ. ສະມະຖະນີ້ນະ ເຖິງປັນຍາຈະມີນຳສະມະຖະ ແຕ່ວ່າປັນຍາບໍ່ໄດ້ເຮັດກິດຂອງມັນຢ່າງເຕັມທີ່ ມັນເກີດຂຶ້ນມາພຽງແຕ່ເຮັດສະມາທິໃຫ້ເປັນໄປເທົ່ານັ້ນ. ສະມາທິຈຶ່ງບໍ່ປະເສີດທໍ່ວິປັດສະນາເນາະ. ຕອບໃຫ້ແບບນີ້ເດີ. ກົງປະເສີດ ແພງເສນ ກາບນະມັດສະການພະອາຈານ ແຊເປັນທຳມະທານ ຂໍອະນຸໂມທະນາບຸນນຳ. ຈະເລີນພອນ ສາທຸ ອະນຸໂມທະນາບຸນນຳເດີ ພໍ່ອອກຕັງ. ບົວທອງ ສຸວັນນະກຸມມານ ສາທຸ ໂມທະນາບຸນນຳອາຈານ. ຕາດຳ ພູວົງສີ ນ້ອມນະມັດສະການພະອາຈານ ຍາດຕິທຳທາງເມືອງປາກລາຍ. ນ້ຳຫອມມະລິ ຂ້ານ້ອຍແຊແລ້ວ ສຽງຊັດເຈນດີ ສາທຸ. ຄຳດີ ຄຳດີ ຂໍນ້ອມກາບພະອາຈານ ໂມທະນາບຸນ ສາທຸ ແຊແລ້ວເດີຂ້ານ້ອຍ ຈະເລີນພອນ. ພົມມະນີ ລັດຕະນະລັງສີ ນ້ອມກາບນະມັດສະການພະອາຈານ ຂ້ານ້ອຍແຊໃຫ້ແລ້ວເດີ ຈະເລີນພອນເດີ ແມ່ພົມມະນີ. ຈິນຕະນາ ແສງຄຳຍອງ ສາທຸ ຂ້ານ້ອຍຮັບຟັງຢູ່ ແມ່ຈິນຕະນາ ຍາດຕິທຳທາງຫ້ວຍເຕີຍພຸ້ນແຫຼະເນາະ ເບິ່ງຊົງນີ້. ວີລະວິດ ລະຄັງທອງ ກາບນະມັດສະການພະອາຈານ ສາທຸ ຈະເລີນພອນ. ວຽງຄຳ ອຸດສາ ນ້ອມກາບພະອາຈານ ສາທຸ. ສຸວິມົນ ສາທຸ. ບົວຄຳ ວິໄລຈິດ ນ້ອມກາບ ສາທຸ ຈະເລີນພອນ. ມາຕໍ່ອີກຄຳຖາມໜຶ່ງເນາະ. ວິໄລຄອນ ຈັນທະລັງສີ ແມ່ອອກນ້ອຍ ຍາດຕິທຳເມືອງປາກລາຍ. ໂດຍ ຂ້ານ້ອຍຂໍໂອກາດຖາມ ຄູບາອາຈານວິພາກວິຈານຍາດໂຍມຜິດບໍ່? ຂ້ານ້ອຍເຫັນຄູບາຢູ່ປະເທດເພື່ອນບ້ານ ເພິ່ນລົງໂຊຊຽວວິພາກວິຈານຍາດໂຍມຂ້ານ້ອຍ. ໄອ້ຄຳວ່າວິພາກວິຈານນີ້ແບບໃດນີ້? ກໍຕ້ອງໄປເບິ່ງແຫຼະ ວິພາກວິຈານມັນເປັນແບບໃດ. ຄັນມີເຈດຕະນາກະທົບກະທັ່ງ ເຈດຕະນາດ່າທໍ ເອົາ ພະດ່າກໍເປັນອາບັດນັ້ນແຫຼະເນາະ, ດ່າອະນຸປະສຳບັນກໍເປັນອາບັດທຸກກົດເນາະ. ມີເຈດຕະນາສໍ່ສຽດ ສຽດສີ ຟັງຄວາມຂ້າງນີ້ແລ້ວໄປເວົ້າຂ້າງນັ້ນເປັນຕົ້ນ ກໍນັ້ນກໍຈະເປັນອາບັດເພີ່ມ ຫຼືວ່າມີການເວົ້າເພ້ອເຈີ້ ເວົ້າບໍ່ດີນະ ກໍເປັນອາບັດທຸກກົດ ເປັນອາບັດທຸກພາສິດໄດ້. ກໍເບິ່ງວ່າເພິ່ນວິພາກວິຈານແບບໃດ. ຫາກເພິ່ນຢາກຊີ້ໃຫ້ເຫັນວ່າ ຄົນນີ້ເຮັດແບບນີ້ມີໂທດ ຄົນນັ້ນເຮັດແບບນັ້ນມີໂທດ, ຄັນເພິ່ນອີງອັດອີງທຳຢູ່ກໍຍັງບໍ່ມີອາບັດເນາະ ຍັງບໍ່ມີອາບັດ. ແຕ່ເລື່ອງກົດໝາຍເຂົາຜິດກົດໝາຍບໍ່ ອັນນັ້ນອີກເລື່ອງໜຶ່ງ. ແຕ່ວ່າເລື່ອງອາບັດຂອງພະນີ້ນະ ມັນຈະມີກໍຕໍ່ເມື່ອມັນມີການດ່າ ມີການສໍ່ສຽດ ມີການສຽດສີ ມີການເວົ້າກະທົບກະທັ່ງ ດ້ວຍເຈດຕະນາທີ່ບໍ່ດີ ດ້ວຍເຈດຕະນາທີ່ເປັນໂທສະຈັ່ງຊີ້ ອັນນັ້ນຈັ່ງຄ່ອຍມີໂທດໄດ້ເນາະ. ຄຳສັ່ງມາວິພາກວິຈານວ່າຄົນນັ້ນເວົ້າແບບນັ້ນດີບໍ່? ສົມມຸດວ່າອາຈານຄົນນີ້ ໂຍມອາຈານຄົນນີ້ ໂອ້ຍ ເວົ້າບໍ່ມ່ວນເອົາແທ້ເອົາວ່າ ເວົ້າມຶງໆກູໆ ບໍ່ສົມຄວນ ບໍ່ຄວນເວົ້າແບບນັ້ນ. ຄັນສ່ຳນີ້ນີ້ນະ ກໍບໍ່ເອີ້ນວ່າອົງປະກອບຂອງອາບັດອີ່ຫຍັງ. ເຫັນວ່າມັນບໍ່ຖືກຕ້ອງແທ້ ຜູ້ໃດເວົ້າແບບນີ້ ຜູ້ນັ້ນເປັນກະເທີຍບໍ ຜູ້ນີ້ເປັນບັນເດາະບໍ. ການທີ່ບັນເດາະມາບວດໃນສາສະໜາບໍ່ເໝາະບໍ່ສົມບໍ່ຄວນບໍ. ສ່ຳນີ້ຍັງບໍ່ຄັນຜິດອີ່ຫຍັງ ເພາະອີງອັດອີງທຳຢູ່ນະ. ແຕ່ຫາກຢາກເວົ້າໃຫ້ໝູ່ເຈັບໃຈ ດ້ວຍການເວົ້າຄຳເວົ້າແບບນັ້ນ ອັນນີ້ຈະມີໂທດເນາະ ຈະມີໂທດ. ຕອບແບບນີ້ເດີ. ມາອີກຄຳຖາມໜຶ່ງ ມັນຢູ່ທີ່ໃຈ. ສາທຸ ຂ້ານ້ອຍຂໍໂອກາດຖາມພະອາຈານ ເວລາຄູບາອາຈານລົງອຸໂບສົດສວດປາຕິໂມກ ແລ້ວຕ້ອງມີຍາດໂຍມມາຮ່ວມນຳ ແລ້ວຍາດໂຍມກໍມີຂັນຫ້າ ແລະ ເອົານ້ຳມາເຮັດນ້ຳມົນ ເວລາເພິ່ນສູດປາຕິໂມກ ເພິ່ນກໍຈູດທຽນເຮັດນ້ຳມົນ ມັນແມ່ນບໍ່ຂ້ານ້ອຍ? ໂປດອະນຸເຄາະແດ່ຂ້ານ້ອຍ. ມັນແມ່ນບໍ່ນີ້ ມັນແມ່ນຫຍັງ? ມັນແມ່ນບໍ່ນີ້ນະ? ເຮົາຕ້ອງທຳຄວາມເຂົ້າໃຈແບບນີ້ວ່າ ໂຍມເຮັດອີ່ຫຍັງກໍຍັງບໍ່ຜິດຢູ່ ບໍ່ຜິດສິນຫັ້ນນະ ເພາະໂຍມມີແຄ່ສິນຫ້າ. ໂຍມເຮັດນ້ຳມົນກໍບໍ່ຜິດສິນ ແມ່ນບໍ່? ໂຍມພົນນ້ຳໝາກກໍຍັງບໍ່ຜິດສິນຢູ່. ແຕ່ຖ້າຫາກວ່າພະນີ້ນະ ຊັກຊວນໃຫ້ເຂົາເຮັດ ພະຈະມີໂທດເນາະ. ເຂົາເຂົ້າໃຈແບບນີ້ວ່າ ການສູດປາຕິໂມກນີ້ເປັນການເຮັດໃຫ້ພະນີ້ຂລັງຂຶ້ນ ເຮັດໃຫ້ເຄັດຂຶ້ນ. ຄັນຜູ້ໃດໄດ້ເອົາພະໄປ ໃຫ້ເພິ່ນໄປສູດ ຕອນເພິ່ນສູດປາຕິໂມກນີ້ ກໍຄືວ່າສິນດີໆ ຊິຂັງ ເພາະວ່າເພິ່ນສວດສິນໃສ່. ໄອ້ຄວາມຄິດຂອງຄົນທີ່ບໍ່ໄດ້ເຂົ້າໃຈສິນ ບໍ່ໄດ້ເຂົ້າໃຈທຳຫັ້ນນະ ເຂົາກໍຄິດໄດ້ສ່ຳຫັ້ນ. ຄັນໄປເອົານ້ຳມົນໄປສູດ ໄປຈູດ ຕອນເພິ່ນສູດກໍຊິເຂັດຊິຂັງຫຼາຍ ເພາະເພິ່ນເວົ້າເລື່ອງສິນຂອງເພິ່ນ 200 ກວ່າຂໍ້ຫັ້ນ. ຄິດຕາມຄົນທີ່ມີສັດທາແຕ່ບໍ່ມີປັນຍາປະກອບ ເຂົາກໍຄິດໄດ້ແບບນັ້ນ ເພາະເຂົາບໍ່ໄດ້ພິຈາລະນາ. ຄວາມຈິງແລ້ວການສູດປາຕິໂມກ ພວກເຮົາກໍຕ້ອງທຳຄວາມເຂົ້າໃຈວ່າ ເພິ່ນສູດສັງຄະກຳ ອັນເປັນເຫດໃຫ້ພະນີ້ນະ ໄດ້ພິຈາລະນາສິນຂອງຕົວເອງ. ໂຍ ປະນະ ພິກຂຸ ພິກຂູນັງ ສິກຂາ ສາ ຊີວະສະມາປັນໂນ ສິກຂັງ ອັບປະຈະຄາຍະ ທຸພະລະຍັງ ອະນາວິກະຕະວາ ເມຖຸນັງ ທຳມັງ ປະຕິເສເວຍະ ອັນຕະມາໂສ ຕິລັດຊານະຄະຕາຍະປິ ປາລາຊິໂກ ໂຫຕິ ອະສັງວາໂສ ເປັນຕົ້ນນີ້ນະ. ພິກຂຸໃດເສບເມຖຸນທຳ ໂດຍທີ່ສຸດແມ້ແຕ່ການເສບກັບສັດເດຍລະສານໂຕແມ່ ເປັນອາບັດປາລາຊິກ ບໍ່ມີສັງວາດ ເປັນຜູ້ພ່າຍແພ້. ສ່ຳນີ້ແຫຼະ ເພິ່ນສວດປາຕິໂມກຫັ້ນນະ ເພິ່ນກໍເວົ້າຂໍ້ໃໝ່ໄປເລື້ອຍ ສິ່ງທີ່ພະເຮັດແລ້ວຜິດຫັ້ນນະ ພະກໍໄດ້ມາຕວດສອບ ໂອ້ ຂໍ້ນີ້ເຮົາກໍຖືກຢູ່ເດ້ ບໍ່ຜິດ ກໍປື້ມປີຕິໃຈໄປ. ໂອ້ ຂໍ້ນີ້ຜິດແລ້ວເດ້ ພາດແລ້ວເດ້ ເຮົາຕ້ອງກະທຳຄືນເດ້ ແກ້ຄືນເດ້ ກໍດີຂຶ້ນແບບນີ້. ບໍ່ແມ່ນວ່າເຂົ້າລົງປາຕິໂມກມາປຶບ ພະນີ້ປານຜູ້ວິເສດ ເອົານ້ຳມົນໄປຈູດທຽນໃສ່ ຕອນເພິ່ນສວດປາຕິໂມກຈະເປັນນ້ຳວິເສດວິໂສຂຶ້ນມາ ບໍ່ມີ. ອັນນີ້ເປັນຄວາມເຊື່ອຖືມົງຄົນຕື່ນຂາວ. ຄົນທີ່ເຂົາບໍ່ເຊື່ອກຳ ບໍ່ເຊື່ອຜົນຂອງກຳ ເຊື່ອຖືແຕ່ມົງຄົນຕື່ນຂາວ. ຄັນເປັນອຸບາສົກອຸບາສິກາ ພະພຸດທະເຈົ້າກໍເອີ້ນວ່າອຸບາສົກຜູ້ຕ່ຳຊາມ ຜູ້ຊົ່ວຊ້າ ຜູ້ເສົ້າໝອງນະ. ຄັນຊັ້ນບໍ່ຖືກຕ້ອງເດີ ບໍ່ຖືກຕ້ອງກ່ຽວກັບທຳມະເນາະ. ແຕ່ວ່າສິນນີ້ຜິດບໍ່? ມັນບໍ່ຜິດສິນດອກ. ແຕ່ວ່າເຖິງເຈົ້າເປັນອຸບາສົກອຸບາສິກາ ກໍເອີ້ນວ່າອຸບາສົກອຸບາສິກາຜູ້ຕ່ຳຊາມ ເພາະເຈົ້າເຊື່ອຖືມົງຄົນຕື່ນຂາວ ເຈົ້າບໍ່ເຊື່ອກຳເຊື່ອຜົນຂອງກຳຫຍັງ. ຕອບໃຫ້ແບບນີ້ເດີ ບໍ່ຮູ້ວ່າຊິຜິດໃຈຜູ້ອື່ນບໍ່ບຸເນາະ ແຕ່ກໍຕອບໄປຕາມຄວາມເປັນຈິງນັ້ນແຫຼະເນາະ. ນົກວຽງສະຫວັນ ນ້ອມກາບນະມັດສະການພະອາຈານ ຈະເລີນພອນ ສາທຸເດີ. ນາງອົ້ວ ອໍລະທິດ ສາທຸ ສາທຸ ຈະເລີນພອນ. ນ້ຳທິບ ນ້ຳທິບ ຍັງໄມ່ອອກທິບເນາະ ກາບນະມັດສະການພະອາຈານ ສາທຸ ຂໍໃຫ້ມີຄວາມສຸກຫຼາຍໆເດີ. ສາຍນ້ຳວິລຸນ ກາບສາທຸຄ່ະ ສາທຸ. ສີສຸພັນ ອິນທະວົງສາ ຂໍນ້ອມນະມັດສະການພະອາຈານ ຂ້ານ້ອຍຟັງຢູ່ບ້ານຊອກ ນະຄອນໄກສອນ ສຽງຊັດເຈນດີຂ້ານ້ອຍ ແຊເປັນທຳມະທານແລ້ວເດີ ສາທຸ ອະນຸໂມທະນາບຸນ. ແມ່ຟ້າດີ ເພັດໄທ ສາຍສະຫວັດ ອະໄພຍະວົງ ແມ່ໄລ ມາລາວົງ ໂຍມອອກ ພໍ່ອອກສະໜັ່ນ ໂມທະນາສາທຸ ຈະເລີນພອນ. ນະລຸມົນ ໂຍມແມ່ນະລຸມົນ ຢູ່ທີ່ຍີ່ປຸ່ນເນາະ ນ້ອມກາບນະມັດສະການເຈົ້າຂ້າ ກຳລັງຮັບຟັງຢູ່ ແຊໃຫ້ແລ້ວຂ້ານ້ອຍ. ບໍ່ຮູ້ວ່າຢູ່ຍີ່ປຸ່ນຈັກໂມງເນາະຕອນນີ້. ນົບພະດົນ ສາທຸ ສາທຸ ອະນຸໂມທາມິ ສາທຸ. ມາເບິ່ງຕໍ່ເນາະ. ພັນນີ ໝັ້ນພັນນີ ໄຊຍະວົງ ນ້ອມກາບນະມັດສະການພະອາຈານ ຂໍໂອກາດຖາມ ຂ້ານ້ອຍໄດ້ຍິນເຂົາວ່າ ເຂົ້າວັດ ແລະ ດິນວັດຕິດເກີບມານຳ ຈະຕິດໜີ້ສົງ ພະອາຈານເມດຕາຕອບໃຫ້ເຂົ້າໃຈແດ່ ສາທຸ. ໄອ້ຄວາມວ່າເປັນໜີ້ຄືການໄປຢືມແມ່ນບໍ່? ອັນນີ້ນີ້ເຮົາກໍບໍ່ມີເຈດຕະນາທີ່ຈະເອົາຂີ້ດິນອອກໄປນຳຕິບໍເນາະ? ກໍບໍ່ເຖິງຂັ້ນນັ້ນດອກ ບໍ່ເຖິງຂັ້ນນັ້ນ. ແຕ່ຜູ້ທີ່ເພິ່ນມີຄວາມຄິດ ຄິດວ່າ ຢ້ານມັນເປັນການເອົາຂອງສົງອອກໄປ ເພິ່ນກໍມັກເອົາຂີ້ຊາຍບໍ ມາໃສ່ຄືນຈັ່ງຊີ້ ກໍເປັນອຸບາຍໜຶ່ງທີ່ເຮັດໃຫ້ຕົວເອງໄດ້ບຸນ. ແຕ່ວ່າຕ້ອງເຂົ້າໃຈໄວ້ນີ້ວ່າ ຄຳວ່າເປັນໜີ້ສົງນີ້ ຄືເຈົ້າຕ້ອງໄປໃຊ້ສອຍ ຕ້ອງໄປເອົາມາໂດຍເຈດຕະນາຢາກເອົາຂອງຂອງວັດມາ. ອັນນີ້ຂີ້ດິນຕິດເກີບຊື່ໆນີ້ ກໍຄືຊິບໍ່ມີເຈດຕະນາຢາກເອົາມັນໜີດອກເນາະ. ຄືຍັງບໍ່ເປັນຫັ້ນແຫຼະເນາະ ຍັງບໍ່ເປັນເດີ. ຮັດ ໄຊຍະສອນ ນ້ອມກາບພະອາຈານດ້ວຍຄວາມເຄົາລົບຂ້ານ້ອຍ ຈະເລີນພອນເດີ ຍາຕິທຳທາງອັດຕະປື. ເລັກ ຄຸນວັນດີ ກາບສາທຸ ກາບພະອາຈານ ສາທຸ. ເຈ້ນ້ອຍ ຮ້ານອາຫານຕາມສັ່ງ ກາບນະມັດສະການພະອາຈານ ສາທຸ ຈະເລີນພອນເດີ. ດຳ MSB ເວລາຍາດໂຍມຖວາຍພາເຂົ້າ ເຮົາເປັນຜູ້ຖວາຍພາ ຖວາຍເອງ ຖືກຕາມຫຼັກວິໄນຢູ່ບໍ່ອາຈານ? ບໍ່ເຂົ້າໃຈຄຳຖາມຂອງເພິ່ນ ເພິ່ນຖາມມາແນວໃດ? ຜູ້ໃດຟັງແລ້ວເຂົ້າໃຈ ຊ່ອຍຄອມເມັນມາເດີ. ເພິ່ນບອກວ່າ ເວລາຍາດໂຍມຖວາຍພາເຂົ້າ ເຮົາເປັນຜູ້ພາຖວາຍເອງ ຖືກຕາມຫຼັກວິໄນຢູ່ບໍ່ອາຈານ? ອໍ ເຂົ້າໃຈນະເພິ່ນແຫຼະ. ສົມມຸດວ່າຍາດໂຍມນີ້ນະ ເອົາພາເຂົ້າພານ້ຳມາຖວາຍພະ, ພະລະເປັນຜູ້ນຳພາເວົ້າກ່າວຄຳຖວາຍ ຖືກຕາມຫຼັກທຳວິໄນບໍ່? ກໍຕອບວ່າບໍ່ຜິດອີ່ຫຍັງ, ບໍ່ຜິດອີ່ຫຍັງເລີຍ. ຂໍແຕ່ວ່າເຈົ້າຢ່າໄປບ່ຽງເບນຈຸດປະສົງຂອງໂຍມ. ຫາກໂຍມຢາກຖວາຍເປັນສັງຄະທານ, ຢາກຖວາຍແກ່ສົງ, ເຈົ້າລະນ້ອມເອົາຂອງສົງນັ້ນມາຖວາຍແກ່ເຈົ້າຜູ້ດຽວ, ເຈົ້າຈະເປັນອາບັດນິດສັກຄິຍະປາຈິດຕີໄດ້. ຄັນແບບນັ້ນນະ, ຫາກເຂົາບໍ່ຮູ້ເລື່ອງຫຍັງ ແລະ ເຂົາກໍບໍ່ໄດ້ບອກເຮົາອີກວ່າເຂົາຊິຖວາຍຫຍັງ, ມີແຕ່ບອກວ່າ ອາຈານພາຖວາຍແດ່, ພາກ່າວຄຳຖວາຍແດ່, ເຮົາກໍພາເຂົາເວົ້າໂລດ, ກໍບໍ່ໄດ້ຜິດອີ່ຫຍັງເນາະ. ຂໍແຄ່ວ່າ ຖ້າຫາກເຮົາຮູ້ວ່າເຂົາຈະຖວາຍແບບໜຶ່ງ, ເຮົາລະພາເຂົາຖວາຍອີກແບບໜຶ່ງ, ອັນນີ້ຜິດເນາະ. ຫາກເຂົາຕ້ອງການຖວາຍສົງ, ເຮົານ້ອມເອົາຂອງສົງ, ເຮົາຮູ້ວ່າເຂົາຢາກຖວາຍສົງ, ເຂົາກໍບອກເລີຍວ່າ ຂ້ານ້ອຍຂໍຖວາຍສົງ. ເຮົາຍັງພາເຂົາກ່າວຖວາຍເປັນຂອງສ່ວນບຸກຄົນ, ກ່າວຖວາຍເປັນຂອງຜູ້ອື່ນ. ອັນນີ້ຈະມີໂທດ. ຕອບໃຫ້ແບບນີ້ເດີ. ບໍ່ຮູ້ວ່າເພິ່ນເຂົ້າໃຈເຮົາບໍ່? ຄັນບໍ່ເຂົ້າໃຈກໍສາມາດຖາມມາອີກໄດ້ເດີ. ກອງມະນີຈັນດາວ ໂຍມແມ່ອອກດາວເນາະ ຍາດຕິທຳທາງອາເມລິກາ. ນ້ອມກາບນະມັດສະການພະອາຈານຂ້ານ້ອຍ ສາທຸ. ເພັດສະໄໝ ເພັດມະນີ ນ້ອມກາບນະມັດສະການພະອາຈານຂ້ານ້ອຍ ຂໍອະນຸຍາດຖາມຂ້ານ້ອຍ ບົດຄາຖາຊິນນະບັນຊອນແປວ່າຈັ່ງໃດ? ມີຄວາມໝາຍຫຍັງ? ຂ້ານ້ອຍຈະສູດກ່ອນນອນຊຸມື້ ຂໍຄວາມກະລຸນາພະອາຈານຕອບຂ້ານ້ອຍແດ່. ຂໍຂອບພະຄຸນພະອາຈານເປັນຢ່າງຍິ່ງ ສາທຸ. ໃຈຄວາມເນາະ ອັນນີ້ກໍຕອບວ່າໃຈຄວາມ. ໃຈຄວາມຂອງຄາຖາຊິນນະບັນຊອນກໍຄື ນອບນ້ອມພະລັດຕະນະໄຕ, ນອບນ້ອມພະພຸດ ພະທຳ ພະສົງ ແລະກໍອ້າງເອົາຄຸນຂອງພວກເທວະດາກໍຕາມ, ອ້າງເອົາຄຸນຂອງພະພຸດ ພະທຳ ພະສົງ ໃຫ້ມາເປັນທີ່ຈັ້ງທີ່ເພິ່ງ, ໃຫ້ມາປະດິດສະຖານຢູ່ກັບໝ່ອມຈອມຄວນບໍ, ຢູ່ເອິກຢູ່ອາງ, ຢູ່ເບື້ອງຊ້າຍເບື້ອງຂວາ, ໃຫ້ກຳຈັດໂພຍໄພທີ່ຈະເຂົ້າມາໃຫ້ຫາຍໄປ. ປະມານນີ້ແຫຼະ. ອັນນີ້ຕອບຄ່າວໆເດີ. ຄາຖາຊິນນະບັນຊອນເນາະ. ເທໂບ ມະໂນໂສພາ ກາບນະມັດສະການພະອາຈານ, ພະລອຍນ້ຳໄດ້ບໍ່? ອັນນີ້ກໍສຳຄັນຢູ່ເດ້ເນາະ. ສະໄໝກ່ອນເຄີຍມີພະໄປຫຼິ້ນນ້ຳ, ພະພຸດທະເຈົ້າກໍເລີຍປັບອາບັດ. ອັງຄຸລິປະໂຕທະເກ ປາຈິດຕິຍັງ ເພິ່ນວ່າ ພິກຂຸໃດຫຼິ້ນນ້ຳເປັນອາບັດ. ຂໍອະໄພນະ. ອຸທະເກຫະສະທຳເມ ເວົ້າຜິດເມື່ອກີ້ນີ້. ອຸທະເກຫະສະທຳເມ ປາຈິດຕິຍັງ ອັງຄຸລິປະໂຕທະເກ ຕ້ອງອີກສິກຂາບົດໜຶ່ງເນາະ ຂໍອະໄພ. ມັນມີສິກຂາບົດໃກ້ໆກັນ. ສຸຣາເມລະຍະປາເນ ປາຈິດຕິຍັງ ອັງຄຸລິປະໂຕທະເກ ປາຈິດຕິຍັງ ອຸທະເກຫະສະທຳເມ ປາຈິດຕິຍັງ ນະ. ອຸທະເກຫະສະທຳເມ ປາຈິດຕິຍັງ ເພິ່ນບອກວ່າ ພິກຂຸໃດຫຼິ້ນນ້ຳເພື່ອປະໂຫຍດແກ່ການຫົວເລາະນີ້ນະ ເປັນອາບັດປາຈິດຕີ. ຫາກພະລອຍນ້ຳຫຼິ້ນ ເປັນອາບັດປາຈິດຕີ. ຢ່າເວົ້າແຕ່ລອຍເລີຍ, ຟິດນ້ຳຫຼິ້ນກໍເປັນອາບັດປາຈິດຕີ. ຫາກນ້ຳພຽງຄໍຕີນຂຶ້ນມາທັງໝົດເລີຍ ຫາກພະໄປຫຼິ້ນເປັນອາບັດປາຈິດຕີ. ຫາກນ້ຳໜ້ອຍກວ່າຫັ້ນເປັນອາບັດທຸກກົດ. ແມ້ແຕ່ເອົາຈອກນີ້ມາ ຈອກມີນ້ຳກໍກວນນ້ຳຫຼິ້ນ ເຮັດນ້ຳຫຼິ້ນ ຫຼິ້ນນ້ຳນີ້ນະ ເປັນອາບັດທຸກກົດໄດ້ເນາະ. ເພາະສະນັ້ນເນາະ ຫາກພະມີຄວາມປະສົງຈະລອຍນ້ຳຫຼິ້ນ ເປັນອາບັດປາຈິດຕີໄດ້ເດີ. ຫາກເອົານ້ຳໃນກະປ໋ອງມາສັ່ນຫຼິ້ນ ນ້ຳໃນໂອໃນຂັນມາຫຼິ້ນ ເປັນອາບັດທຸກກົດ ບໍ່ພົ້ນ. ແຕ່ຖ້າຫາກວ່າລອຍຂ້າມນ້ຳ ອັນນີ້ບໍ່ມີອາບັດເທື່ອ ລອຍຂ້າມນ້ຳ ຫຼືວ່າລອຍເພື່ອອາບ ບໍ່ເປັນອາບັດ. ອາບນ້ຳບໍ່ເປັນອາບັດ ຫຼິ້ນນ້ຳເປັນອາບັດ ພະນີ້ເນາະ. ຕ້ອງທຳຄວາມເຂົ້າໃຈແບບນີ້ເດີ. ຕອບໃຫ້ແລ້ວເດີ ບໍ່ຮູ້ວ່າເຂົ້າໃຈອາດຕະມາບໍ່? ຄັນບໍ່ເຂົ້າໃຈກໍຕ້ອງຄ່ອຍຄອມເມັນເຂົ້າມາໃໝ່. ອ້ອມອຸ່ນມະໂນ ສາທຸ ສາທຸ ກາບ. ນ້ອມນະມັດສະການພະອາຈານ, ຂ້ານ້ອຍຂໍຖາມແດ່, ຂ້ານ້ອຍຟັງທຳມະໄດ້ເລື່ອນໄປເຫັນຄລິບຄລິບໜຶ່ງ, ເພິ່ນເວົ້າວ່າບໍ່ຄວນອຸທິດສ່ວນກຸສົນໃຫ້ແກ່ເຈົ້າກຳນາຍເວນ. ຖ້າວ່າເຈົ້າກຳນາຍເວນໄດ້ສ່ວນບຸນກຸສົນໄປແລ້ວ, ໄດ້ດີແລ້ວຈະກັບມາທຳຮ້າຍເຮົາອີກ. ສ່ວນໃຫຍ່ຄົນເຮົາທຳບຸນກໍຕ້ອງອຸທິດສ່ວນກຸສົນໃຫ້ເຈົ້າກຳນາຍເວນຢູ່ແລ້ວ. ຂ້ານ້ອຍຂໍຖາມວ່າ ການກະທຳບຸນອຸທິດສ່ວນກຸສົນໃຫ້ເຈົ້າກຳນາຍເວນຖືກຕ້ອງຄວນເຮັດແນວໃດ? ສາທຸ ສາທຸ. ຄວາມຄິດຂອງຫຼາຍໆຄົນກໍອາດຈະແຕກຕ່າງກັນໄປ. ໃຫ້ເຮົາເຂົ້າໃຈແບບນີ້ວ່າ ເຮົາເອີ້ນວ່າເຈົ້າກຳນາຍເວນ ໝາຍເຖິງຜູ້ຜູກເວນເນາະ. ເຈົ້າກຳແທ້ໆກໍຄືເຮົາ. ເຮົາເຮັດກຳອັນໃດໄວ້ ເຮົາກໍເປັນ, ເຮົາເຮັດກຳອັນໃດໄວ້ ເຮົາກໍເປັນເຈົ້າຂອງຂອງກຳຂອງເຮົາເອງ. ຄັນເຮົາເຮັດກຳບໍ່ດີ ກໍເປັນເວນໃນໃຈເຮົາພ້ອມ. ກຳນັ້ນແຫຼະກໍຈະສົ່ງຜົນໃຫ້ເຮົາໄດ້ປະສົບທຸກ, ອາດຈະຖືກຄົນອື່ນດ່າວ່າ ທຸບຕີອີ່ຫຍັງຕ່າງໆມາ. ສະນັ້ນ ເຈົ້າກຳນາຍເວນຄືຕົວເຮົາເອງ, ກິເລດສະເວນໄດ໋. ແຕ່ວ່າຄົນອື່ນເປັນເຈົ້າກຳນາຍເວນເຮົາໄດ້ບໍ່? ເອົາສະເພາະນາຍເວນແບບຄົນອື່ນນີ້ໄດ້ເດ້. ຢ່າງເຊັ່ນ ພະເທວະທັດເດ້, ພະເທວະທັດກໍເປັນບຸກຄົນເວນຂອງພະພຸດທະເຈົ້າ, ຈອງລ້າງຈອງຜານພະພຸດທະເຈົ້າ. ແຕ່ທີນີ້ເຮົາກຳລັງທຳຄວາມເຂົ້າໃຈກັນວ່າ ເຮັດບຸນອຸທິດໃຫ້ເຈົ້າກຳນາຍເວນນີ້ໄດ້ບໍ່? ຄວນເຮັດ. ເປັນຫຍັງຈຶ່ງຕອບວ່າຄວນເຮັດ? ຄັນເຂົາໄດ້ບຸນ, ເຂົາມີຄວາມຈະເລີນແລ້ວ, ເຂົາມີຍົດຖາບັນດາສັກຂຶ້ນແລ້ວ, ເຂົາຈະເຮັດຄວາມບໍ່ດີຕໍ່ເຮົາ ບໍ່ແມ່ນບໍ່ອາຈານ? ຄັນຄົນເຂົາຊັງເຮົາແລ້ວ ເຂົາຈະເຮັດບໍ່ດີຕໍ່ເຮົາ. ຄັນຄົນທີ່ເຂົາຮັກເຮົາ ເຂົາຈະເຮັດແຕ່ສິ່ງທີ່ດີໆຕໍ່ເຮົາ. ຄົນທີ່ຊັງກັນປານໃດກໍຕາມ ໄດ້ຮັບສິ່ງທີ່ດີໆຈາກກັນ ກໍກາຍເປັນຄົນຮັກແພງກັນໄດ້. ຄັນຊັ້ນການອຸບາຍຢ່າງໜຶ່ງໃນການຈະເລີນເມດຕານີ້ນະ ໃຫ້ຂອງ. ຄັນເຮົາໂກດຜູ້ໃດ ຊັງຜູ້ໃດຢູ່ກໍຕາມ ພະຍາຍາມເອົາຂອງໃຫ້ເຂົາ, ໃຈເຮົາຈະສະບາຍຂຶ້ນ ແລະ ເຂົາກໍຈະຮູ້ສຶກດີ. ເຖິງແມ່ນວ່າເຂົາເຄີຍຜູກເວນເຈົ້າມາແຕ່ເດີມ, ເມື່ອເຈົ້າໃຫ້ຂອງແກ່ເຂົາດຸໆເຂົ້າ ດຸເຂົ້າ ດຸເຂົ້ານີ້ ໃຈເຂົາຈະປ່ຽນຈາກຄວາມເປັນເວນມາຮັກມາແພງເຈົ້າ. ຄືກັນເລີຍ, ເຈົ້າກຳນາຍເວນເຈົ້າຫັ້ນນະ, ເຈົ້າຄິດວ່າບຸກຄົນໃດເປັນເວນເຈົ້າ, ເຈົ້າແບ່ງບຸນໃຫ້ເຂົາໂລດ, ປາດຖະໜາດີຕໍ່ເຂົາຢ່າງດຽວ. ຄັນເຂົາຮູ້ວ່າເຮົາເຮັດສິ່ງທີ່ດີໆຕໍ່ເຂົາ, ໃຈເຂົາຈະອ່ອນລົງບາດນີ້, ການຜູກເວນຈະຄ່ອຍໆຫາຍໄປເນາະ. ເພາະສະນັ້ນເນາະ, ຢ່າໄປຢ້ານເຂົາ, ຢ່າໄປຢ້ານເຂົາມີຍົດຖາບັນດາສັກ, ໃຫ້ຢ້ານເຂົາຊັງຫັ້ນ, ໃຫ້ຢ້ານເຂົາຊັງພຸ້ນ. ພວກເຮົາເຮັດບຸນແລ້ວອຸທິດສ່ວນກຸສົນໃຫ້ຄົນອື່ນ, ເຮົາໄດ້ບຸນ, ກຸສົນເກີດໃນໃຈຂອງເຮົາ. ກຸສົນນີ້ແຫຼະຈະເປັນປັດໄຈໃຫ້ເຮົານີ້ປະສົບຄວາມສຸກຄວາມຈະເລີນໄດ້. ສະນັ້ນເນາະ, ຄວນເຮັດເດີ, ຄວນເຮັດ. ຜູ້ໃດກໍຢ່າ, ຄວນເຮັດ. ຕຸກ ຫອມໂພໄຊ. ໂອ້ ໂດຍຂ້ານ້ອຍ ສາທຸ, ຂ້ານ້ອຍປາດຖະໜາເພື່ອພົ້ນຈາກທຸກກິເລດອະວິຊຊາທີ່ເປັນອະກຸສົນ. ຈະເລີນພອນ, ອະນຸໂມທະນາບຸນນຳ. ແມ່ອອກຕໍ້ ສີສະຫວັດ, ນ້ອມກາບພະອາຈານ ສາທຸ, ຈະເລີນພອນ. ນ້ອງມິກກີ້ ສີທັນດອນ ສາທຸ, ຈະເລີນພອນ. ແມ່ວາດສະໜາ ລາດຊະວົງສີ ສາທຸ. ນາລິນ ແສນລາດ, ໂດຍຂໍນ້ອມກາບນະມັດສະການພະອາຈານ ສາທຸ. ຮັດ ໄຊຍະສອນ, ຂ້ານ້ອຍຂໍອະນຸໂມທະນາບຸນນຳເດີ ສາທຸ. ພຸດ ເກິ່ງບຸນມີ, ນ້ອມກາບສາທຸ ສາທຸພະອາຈານ ສາທຸ. ແມ່ອອກຄຳໃສ ເພັດມະນີ ຍາຕິທຳທາງປາກເຊເນາະ. ໂອ້ ໜ້າຊິໄດ້ລົງປາກເຊຢູ່ເດີນີ້ເດີ. ຊິໄດ້ລົງໄປປາກເຊຈັກມື້ຈັກໃດຢູ່. ລົງໄປຊິສົ່ງຂ່າວຍາຕິທຳທາງປາກເຊເນາະ, ໄປຟັງທຳ. ຂັນຄຳ ລໍວັນໄຊ ສາທຸ ຈະເລີນພອນ ອະນຸໂມທະນາບຸນ. ຄຳຖາມຂອງແມ່ອອກດາວ ກອງມະນີຈັນດາວ. ຂໍໂອກາດຖາມທ່ານພະອາຈານວ່າ ຄຳວ່າງົມງາຍ ແລະ ຄຳວ່າເຊື່ອຖື ແລະ ຄຳເຊື່ອວ່າມີຈິງມີແທ້ ມັນຕ່າງກັນແນວໃດ? ຢ່າງເຊັ່ນ ຜີ ເທວະດາ ນາກ ເວດມົນ ຂອງຂລັງ ມົນດຳ ມົນຂາວ ທຳດຳ ທຳຂາວ ແລະ ອື່ນ. ຂໍນິມົນພະອາຈານຊ່ວຍຕອບ ແລະ ອະທິບາຍຂະຫຍາຍຄວາມໃຫ້ພິດສະດານແດ່ຂ້ານ້ອຍ. ໂອ້ ຊິພິດສະດານໄດ້ບໍ່ບຸນີ້ເນາະ. ງົມງວາຍ ງົມງວາຍກໍຄື ເຊື່ອໃນສິ່ງທີ່ບໍ່ໄດ້ບັນດານເຮັດໃຫ້ເຮົາພົ້ນທຸກ ວ່າມັນເປັນສິ່ງທີ່ເຮັດໃຫ້ເຮົາພົ້ນທຸກ. ແຕ່ການຮູ້ວ່າອີ່ຫຍັງມີຈິງ ອັນນັ້ນຍັງບໍ່ຊື່ວ່າງົມງວາຍ. ພະພຸດທະເຈົ້າກໍຮູ້ວ່າທຳດຳມີຈິງ ທຳຂາວມີຈິງ, ພະພຸດທະເຈົ້າກໍຮູ້ວ່າມົນດຳມີຈິງ, ຮູ້ວ່າຜີມີຈິງ, ນາກຍັກຄົນທັນມີຈິງ, ພະອົງຮູ້. ແຕ່ການທີ່ເຮົາໄປເຊື່ອຖືສິ່ງເຫຼົ່ານີ້ແລ້ວເນາະ ມັນບໍ່ແມ່ນປັດໄຈແກ່ການເຂົ້າເຖິງສຸຄະຕິໂລກສະຫວັນ, ບໍ່ແມ່ນປັດໄຈໃຫ້ເຂົ້າເຖິງມັກຜົນນິບພານເລີຍ. ເຮົາກັບໄປເຊື່ອຖືສິ່ງເຫຼົ່ານີ້ ລຸ່ມຫຼົງຢູ່ ບໍ່ມີປັນຍາສະຫຼັດອອກ, ນີ້ເອີ້ນວ່າງົມງວາຍ. ແຕ່ພະພຸດທະເຈົ້າຮູ້ໃດ໋, ຮູ້ວ່າສິ່ງເຫຼົ່ານີ້ມີຈິງ. ນັກປາດບັນດິດທັງຫຼາຍຮູ້ວ່າສິ່ງເຫຼົ່ານີ້ມີຈິງເນາະ, ແຕ່ມີປັນຍາສະຫຼັດອອກຈາກມັນ, ບໍ່ຕິດບໍ່ຂ້ອງຢູ່ນຳມັນ, ກໍເອີ້ນວ່າບໍ່ງົມງວາຍນຳມັນ. ງົມງວາຍລຸ່ມຫຼົງຄືໂມຫະ, ເປັນຊື່ຂອງໂມຫະ. ຄືບໍ່ມີປັນຍາພິຈາລະນາ. ເອົາແລະ ຂອງຂັງຟັນແທງບໍ່ເຂົ້າມີບໍ່? ມີ. ແຕ່ວ່າປ້ອງກັນເຮົາບໍ່ໃຫ້ຕົກນະລົກໝົກໄໝ້ບໍ່? ບໍ່. ເຮັດໃຫ້ເຮົາໄປສູ່ສຸຄະຕິໂລກສະຫວັນໄດ້ບໍ່? ບໍ່. ເຮັດໃຫ້ເຮົາບັນລຸມັກຜົນນິບພານໄດ້ບໍ່? ບໍ່. ແມ່ນຫຍັງລະເຮັດໃຫ້ເຮົາບັນລຸມັກຜົນນິບພານ? ປະຕິບັດທຳ, ພິຈາລະນາທຳ, ຈະເລີນພາວະນາ ຈຶ່ງບັນລຸມັກຜົນນິບພານໄດ້. ກຸສົນເຮັດໃຫ້ເຮົາເຂົ້າເຖິງສຸຄະຕິໂລກສະຫວັນ. ເຖິງມີເຄື່ອງລາງຂອງຂັງດີປານໃດກໍຕາມ, ກຸສົນບໍ່ມີ ຈະປະສົບຄວາມສຸກນັ້ນເປັນໄປບໍ່ໄດ້. ເພາະສະນັ້ນເນາະ ຄວາມເຊື່ອວ່າມີ, ຮູ້ວ່າມີ ຍັງບໍ່ເອີ້ນວ່າຄວາມງົມງາຍ, ແຕ່ຫາກວ່າບໍ່ມີປັນຍາພິຈາລະນາສິ່ງເຫຼົ່ານັ້ນ ແລ້ວຂ້ອງກ່ຽວຢູ່ໃນສິ່ງເຫຼົ່ານັ້ນ ເອີ້ນວ່າງົມງາຍ. ຕອບໃຫ້ແບບນີ້ເດີ. ນາງຟ້າເອື້ອງ ນ້ອມກາບນະມັດສະການພະອາຈານ ສາທຸ. ຈະເລີນພອນເດີ ແມ່ອອກອຶ່ງເດີ. ຂໍໃຫ້ມີຄວາມສຸກຄວາມຈະເລີນ. ຈິລະທຳໂມນາມະ ນະມັດສະການຄັບພະອາຈານ. ຂໍຮຽນຖາມພະອາຈານຄັບ, ຂໍຖາມວ່າພະທີ່ເປັນອົງຄອງຜ້າກະຖິນ ຈະຕ້ອງມີ ກີ່ພັນສາຂຶ້ນໄປຄັບ? ກະຜົມເພິ່ງບວດໄດ້ 1 ພັນສາ ຍັງໄມ່ຄ່ອຍເຂົ້າໃຈເລື່ອງນີ້ຄັບ. ຄັບຜົມ ເລື່ອງຂອງການຮັບຜ້າກະຖິນ ການກະຖິນນີ້ນະຄັບ ໄມ່ໄດ້ກ່ຽວຂ້ອງທີ່ພັນສາ. ພັນສາດຽວກໍສາມາດຮັບໄດ້, ກີ່ພັນສາກໍສາມາດຮັບໄດ້. ແຕ່ວ່າຜູ້ທີ່ຈະການກະຖິນເນີ້ຍ ຄວນຈະຮູ້ທຳນຽມຂອງການການກະຖິນ ນັ້ນກໍຄື ຮູ້ຈັກອານິສົງຂອງການການກະຖິນ, ຮູ້ຈັກມາຕິກາ ກໍຄືການຂາດຂອງອານິສົງກະຖິນນັ້ນນະຮະ ແລ້ວກໍຮູ້ວິທີການກະຕັດເຢັບຍ້ອມເນົາ, ຮູ້ວິທີການພິນກັບປະພິນທຸອະທິຖານ, ຮູ້ວິທີການການກະຖິນ, ຮູ້ວິທີອະນຸໂມທະນາກະຖິນ, ຮູ້ເລື່ອງພວກນີ້ນະຮະ. ແລະ ພິກສຸໃດກໍຕາມມີຈີວອນເກົ່າ, ມີຈີວອນເກົ່າກວ່າເພື່ອນນັ້ນແຫຼະ ຄວນທີ່ຈະການກະຖິນ, ເພາະວ່າກະຖິນເນີ້ຍອະນຸເຄາະພິກສຸຜູ້ມີຈີວອນເກົ່າເທົ່ານັ້ນນະ. ບາງວັດບາງທີ່ນີ້ ເຂົາຈະມຸ່ງໄປເຖິງເຈົ້າອາວາດວ່າຕ້ອງຮັບກະຖິນ, ຕ້ອງການກະຖິນ, ຄວາມຈິງແລ້ວໄມ່ໃຊ່ນະຄັບ. ຕ້ອງໄປເລືອກພະ, ພະສົງຕ້ອງເລືອກວ່າພິກສຸຮູບໃດມີຈີວອນເກົ່າສຸດ, ມີຈີວອນເກົ່າ, ມີຈີວອນຂາດຢ່າງເงี้ຍ, ຕ້ອງໃຫ້ຮູບນັ້ນເປັນຄົນການກະຖິນ. ແຕ່ຖ້າຫາກຮູບນັ້ນມີຄວາມປະສົງວ່າ ຜົມໄມ່ຢາກໄດ້, ໄມ່ຕ້ອງການຈີວອນ, ຜົມພໍໃຈໃນຈີວອນຜົມ, ກໍໄມ່ໃຫ້, ໄມ່ເປັນໄລ. ຫາກຮູບໃດໆກໍໄມ່ເອົາ, ກໍເຈົ້າອາວາດຮັບກໍໄມ່ຜິດອະໄລທີນີ້ນະ. ສະນັ້ນນະຄັບ ພັນສາໄມ່ໄດ້ກ່ຽວນະຄັບຜົມ, ພັນສາໄມ່ກ່ຽວ, ກີ່ພັນສາກໍສາມາດຮັບກະຖິນ, ການກະຖິນໄດ້. ພັນນີ ສົມສະໜິດ ປານີເນາະ ສົມສະໜິດ. ສາທຸ ສາທຸ. ຂ້ານ້ອຍກາບພະອາຈານ, ຂ້ານ້ອຍຂໍຖາມແດ່, ລູກຊາຍຂ້ານ້ອຍບວດແທນພະຄຸນພໍ່ແມ່ ແລ້ວຢາກຢູ່ເລີຍ. ກ່ອນບວດໄດ້ຍື່ນເອກະສານສຳພາດແລ່ນເຂົ້າຕຳຫຼວດ, ແຕ່ຮອດມື້ສຳພາດລະໃຫ້ເພິ່ນສິກກ່ອນ ຈຶ່ງໄປສຳພາດໄດ້. ຫຼັງຈາກສຳພາດແລ້ວລໍຖ້າ ແລ້ວບໍ່ໄດ້, ລູກຊາຍຂ້ານ້ອຍວ່າ ແມ່ບອກສິກ. ເມື່ອຂ້ານ້ອຍໄດ້ຍິນຄຳນີ້ແລ້ວ ຂ້ານ້ອຍຊິບາບບໍ່? ຢ່າຖິ້ມຄຳວ່າບຸນ ແລະ ບາບເດີ້. ເຈຕະນາບໍ່ດີເປັນບາບ, ເຈຕະນາດີເປັນບຸນ. ອາຈານກໍເລີຍເວົ້າເລື້ອຍໆວ່າ ບຸນຫຼືບາບຫັ້ນນະ ມັນຢູ່ທີ່ເຈຕະນາຂອງເຈົ້າໃນຕອນນັ້ນນະ. ຫາກເຈຕະນາເຈົ້າດີ, ເຈົ້າປາລົບຖືກຕ້ອງ ກໍເປັນບຸນ. ຄັນເຈຕະນາເຈົ້າບໍ່ດີ, ປາລົບບໍ່ຖືກຕ້ອງ ກໍເປັນບາບ. ແຕ່ຈະເປັນບາບເພາະໃດ? ບາບເພາະຄວາມໂລບບໍ? ບາບເພາະຄວາມໂກດບໍ? ບາບເພາະຄວາມຫຼົງບໍ? ອັນນັ້ນອີກເລື່ອງໜຶ່ງເນາະ. ຕອບໃຫ້ແບບນີ້ເດີ້, ໃຫ້ໄປວິນິດໄສຕົວເອງວ່າຕອນນັ້ນເຮົາຄິດແນວໃດ. ຄັນເຮົາຄິດບໍ່ດີກໍບາບ, ຄັນເຮົາຄິດດີກໍບຸນ. ແຕ່ຕອນນີ້ນີ້ເຮົາເກີດຄວາມວິປະຈິດສານນີ້ບາບແນ່ນອນ. ຕອນທີແລກອາດຈະບໍ່ບາບ, ແຕ່ເຮົາເກີດຄວາມວິປະຈິດສານ ບາບ. ຕອບໃຫ້ແບບນີ້ເນາະ. ອຳພອນ ສິງເທບສຸວັນ, ຂ້ານ້ອຍຂໍນອບນ້ອມພະອາຈານ. ສາທຸ ສາທຸ ຂ້ານ້ອຍຈະເລີນພອນເດີ້. ແອັບເປິ້ນ ສ ວົງໄຊ ສາທຸ. ໄຊຍະວັດ ອະໄພຍະວົງ, ໂດຍ ຂ້ານ້ອຍອິນເຕີເນັດບໍ່ດີ, ຂ້ານ້ອຍຂາດໆ ຂ້ານ້ອຍ. ອິນເຕີເນັດອາຈານບໍ່ດີ ຫຼືວ່າອິນເຕີເນັດໂຍມບໍ່ດີເນາະນີ້ນະ? ຄັນອິນເຕີເນັດອາຈານບໍ່ດີກໍຕ້ອງຂໍອະໄພນຳ. ສາວນ້ອຍ ບຸນທັນ, ນ້ອມກາບນະມັດສະການພະອາຈານ, ຂໍຖາມເລື່ອງປຸກເຮືອນກາງພັນສາ, ໄດ້ຍິນຜູ້ເຖົ້າເພິ່ນຫ້າມປຸກ. ອໍ ບໍ່ກ່ຽວດອກເດີ້ແມ່ອອກເດີ້. ຈະປຸກເຮືອນຕອນໃດເວລາໃດກໍໄດ້ໝົດ, ບໍ່ຜິດບໍ່ແມ່ນຫຍັງ. ຜູ້ເຖົ້າເພິ່ນອາດຈະເຂົ້າໃຈແບບນີ້ວ່າ ຊ່ວງໃນພັນສານີ້ນະ ບໍ່ວ່າຈະເປັນມະນຸດ, ບໍ່ວ່າຈະເປັນຄູບາອາຈານ, ບໍ່ວ່າຈະເປັນອອກຕົນຍາດໂຍມກໍມັກຈຳສິນ. ພວກເທວະດາເຂົາກໍອາດຈະຈາກຈຳສິນ. ຫາກເຮົາໄປລົບກວນເຂົາຕອນເຂົາຈຳສິນ, ເຂົາອາດຈະຄິດບໍ່ດີຕໍ່ເຮົາໄດ້, ກໍເລີຍບໍ່ຢາກໃຫ້ເຮັດຊື່ໆດອກເນາະ. ແຕ່ຄວາມຈິງແລ້ວບໍ່ໄດ້ຜິດອີ່ຫຍັງ. ເທວະດາເຂົາກໍມີຄຸນນະທຳຂອງເຂົາ, ນອກຈາກເທວະດາທີ່ເປັນມິດສາທິດຖິນະ. ສະນັ້ນເນາະ ເວລາເຮົາຈະປຸກເຮືອນປຸກຊານ ເຮົາກໍ ອ້າວ ເອົາພະມາເບີກ. ເອົາພະມາເບີກແບບໃດລະ? ເອົາພະມາສວດປະລິດຕະມົງຄົນ, ມາຮັບທານ, ສະແດງທຳ ແລ້ວກໍອຸທິດສ່ວນກຸສົນໃຫ້ເທວະດາຢູ່ແຖວນັ້ນແຫຼະ, ຂ້ອຍແບ່ງບຸນໃຫ້ພວກເຈົ້າເດີ້. ບຸນໃດກຸສົນໃດທີ່ຂ້ອຍເຮັດໃນຄັ້ງນີ້ ແບ່ງບຸນໃຫ້ພວກເຈົ້າ. ຂ້ອຍຊິຂໍປຸກເຮືອນປຸກຊານໃສ່ນີ້ເດີ້. ຄັນພວກເຈົ້າຍັງພັກຍັງເຊົາຢູ່ບ່ອນນີ້ ກໍໃຫ້ຍ້າຍກ່ອນເດີ້. ກໍແບບນີ້ແຫຼະ ກໍບໍ່ເປັນຫຍັງເນາະ, ກໍບໍ່ເປັນຫຍັງ. ເຮັດບຸນອຸທິດໃຫ້ເທວະດາແຖວນັ້ນແຫຼະເນາະ. ຮ້ານອາຫານມ່ວນໃຈ ແມ່ອອກອຸ ອະນຸໂມທະນາສາທຸ ຈະເລີນພອນ. ວຽງໄຊຍະວົງ ນ້ອມກາບພະອາຈານສາທຸ. ສະໝຸດ ເດດອຸດົມ ນ້ອມກາບພະອາຈານສາທຸ ຈະເລີນພອນເດີ້. ແມ່ຕູ້ມ້ວຍ ເພັງມາລີ ສາທຸ ນ້ອມກາບພະອາຈານສາທຸ. ແກ່ນຈັນ ໝັ້ນທີເລີດເນາະ ໂຍມແມ່ແກ່ນຈັນເພິ່ນ. ກາບນະມັດສະການພະອາຈານ, ຂ້ານ້ອຍຂໍເມດຕາພະອາຈານແປຄວາມໝາຍຂອງຄາຖາຍອດກັນໄຕປິດົກໃຫ້ແດ່ຂ້ານ້ອຍ. ຍອດກັນໄຕປິດົກນີ້ບໍ່ມີຄວາມໝາຍເລີຍເນາະ. ເພິ່ນອາດຈະຖອດເອົາຄວາມ ເອົາເປັນຄຳຫຍໍ້ ຄຳຫຍໍ້ຂອງພະໄຕປິດົກອີ່ຫຍັງຕ່າງໆນີ້ແຫຼະນະ. ອາຈານກໍບໍ່ເຄີຍອ່ານ ບໍ່ເຄີຍອ່ານຍອດກັນໄຕປິດົກຈັກເທື່ອນະ. ບໍ່ຮູ້ວ່າເພິ່ນເປັນຄາຖາບໍ່ ຫຼືເປັນອີ່ຫຍັງ. ອາດຈະເປັນຄາຖາຄຳຫຍໍ້ ຢ່າງເຊັ່ນວ່າ ອຸອາກະສະ ອີ່ຫຍັງຈັ່ງຊີ້. ມັນແປບໍ່ໄດ້ຄຳເຫຼົ່ານີ້ ເພາະມັນເປັນຄຳຫຍໍ້ມາ. ອຸມາຈາກຫຍັງ? ອຸດຖານະສຳປະທາ, ອາເດ ອາລັກຂະສຳປະທາ, ກະເດ ກັນລະຍານະມິດຕະຕາ, ສະເດ ສະມະຊີວິຕາ ຈັ່ງຊີ້. ຄວາມເຕັມຂອງມັນລະຫຼາຍກວ່າຫັ້ນຊີ້ນະ. ຍອດກັນໄຕປິດົກອາຈານຍັງບໍ່ທັນໄດ້ເບິ່ງ, ແຕ່ຕອນຍັງໜຸ່ມ ຕອນຍັງບວດໃໝ່ໆ ພຸ້ນເຄີຍອ່ານຢູ່ເນາະ. ແຕ່ລືມໝົດແລ້ວວ່າເນື້ອຫາມັນເປັນຈັ່ງໃດ. ຕອນນັ້ນບໍ່ໄດ້ພາສາບາລີ ມັນກໍອ່ານໄປຕາມເພິ່ນຊື່ໆ ກໍເລີຍບໍ່ຮູ້ວ່າເປັນຈັ່ງໃດ. ລອງສົ່ງເຂົ້າມາໃຫ້ອ່ານເບິ່ງແດ່ເດີ້ ບາງເທື່ອກໍຈະພໍຖອດຄວາມໄດ້ເນາະ. ຄຳພອນ ຄຳຊົມພູ ສາທຸ ອະນຸໂມທະນາບຸນນຳຂ້ານ້ອຍ ສາທຸ. ແກ້ວ ເສົາແກ້ວ ກາບນະມັດສະການພະອາຈານ ຟັງຈາກລຳປາງ ສຽງຊັດເຈນດີເຈົ້າຂ້າ ສາທຸ. ແກ້ວມະນີພອນ ສາທຸ. ສາຍນ້ຳວິລຸນ ງ່ວງນອນແລ້ວເຈົ້າຂ້າ ຈະເລີນພອນ ນອນຊະ. ແສງເດືອນ ແສງກັນນາລີ ນ້ອມກາບສາທຸ ຈະເລີນພອນ. ເກີດ ສີໄພວົງ ສາທຸ. ນວນຈັນ ຈັນທິຍາວົງ ກາບນະມັດສະການພະອາຈານຂ້ານ້ອຍ ຟັງຈາກເມືອງອຸທຸມພອນ ແຂວງສະຫວັນນະເຂດ ຟັງຊັດເຈນດີ. ພະຍາບານ ຕິດຕາມພະອາຈານຕະຫຼອດ ສາທຸ ຈະເລີນພອນເດີ ອະນຸໂມທະນາບຸນນຳເດີ ຂໍໃຫ້ມີຄວາມສຸກຄວາມຈະເລີນເດີ. ແອພອນ ເຮືອງໄຊຍະສິດ ພໍ່ອອກແອພອນເນາະ ບໍ່ເຫັນເພິ່ນດົນແລ້ວເດນີ້ເດ ບໍ່ເຫັນເພິ່ນດົນ. ຂັນທອງ ໄຊຍະວົງ ສາທຸພັນເຕ ຂ້ານ້ອຍຂໍໂອກາດໃຫ້ພະອາຈານອະທິບາຍ ສະຕິກັບຄວາມບໍ່ປະໝາດແຕກຕ່າງກັນແນວໃດ? ແຕກຕ່າງກັນແຕ່ຄຳເວົ້າເນາະ ແຕກຕ່າງກັນແຕ່ຄຳເວົ້າ. ສະຕິຄືຄວາມລະລຶກໄດ້ ເປັນຊື່ຂອງກຸສົນ ເປັນຊື່ຂອງໂສພະນະ ຄວາມດີງາມ. ສ່ວນຄວາມບໍ່ປະໝາດກໍເປັນຊື່ຂອງສະຕິນັ້ນແຫຼະ ແຕ່ເອີ້ນມັນວ່າຄວາມບໍ່ປະໝາດ ເພາະຄົນບໍ່ປະໝາດກໍຄືຄົນມີສະຕິນະ. ຕ່າງກັນກໍແຕ່ວ່າສະຕິລ້າໆກໍມີ ສະຕິທີ່ເກີດຂຶ້ນພ້ອມກັບປັນຍາກໍມີເທົ່ານັ້ນເອງນະ. ເພາະສະນັ້ນ ສະຕິກັບຄວາມບໍ່ປະໝາດອັນດຽວກັນເນາະ ອັນດຽວກັນເດີ. ແມ່ອອກ ກອງມະນີຈັນດາວ ອະນຸໂມທະນາສາທຸ ຂອບຄຸນທີ່ພະອາຈານຕອບໃຫ້ ຢາກໃຫ້ຫຼາຍໆທ່ານດວງຕາສະຫວ່າງຂ້ານ້ອຍ ຈະເລີນພອນເດີ ອະນຸໂມທະນາບຸນ. ສົມໃຈ ປະສົມແກ້ວ ສາທຸ ສາທຸຄ່າ ຈະເລີນພອນ. ນາງປານັດດາ ອິນສາວົງ ສາທຸເດີ ອະນຸໂມທະນາບຸນນຳ. ຄິງຄຳ ເພັງສຸວັນ ກາບນະມັດສະການຂ້ານ້ອຍ ຟັງຢູ່ບ້ານທ່າສົມມໍເດີຂ້ານ້ອຍ. ໂອ້ ຍາດຕິທຳເມືອງໄຊທານີນີ້ເນາະ ຂໍໃຫ້ມີຄວາມສຸກຄວາມຈະເລີນເດີ. ນ້ອງມິກກີ້ ສີທັນດອນ ຍາດຕິທຳເມືອງປາກຊັນ ກາບນະມັດສະການພະອາຈານ ຊ່ວຍອະທິບາຍໃຫ້ຂ້ານ້ອຍແດ່ວ່າ ຂ້ານ້ອຍຊິບາບບໍ່ ທີ່ບໍ່ສັດທາໃນສາສະໜາ ທີ່ບໍ່ສັດທາໃນສາສະໜາ ທີ່ພໍ່ແມ່ພາຂ້ານ້ອຍ ທີ່ພໍ່ແມ່ພາເຂົ້າແຕ່ລຸ້ນປູ່ລຸ້ນຍ່າ ຂ້ານ້ອຍສັດທາໃນພຸດຫຼາຍກວ່າ ສາທຸ. ໄອ້ບໍ່ສັດທາຫັ້ນນະ ມັນຍັງບໍ່ບາບຢູ່ ເພາະເຮົາເຫັນວ່າມັນມີໂທດ ມັນບໍ່ມີຄຸນ ເຮົາກໍບໍ່ສັດທາ ມັນກໍບໍ່ໄດ້ຜິດອີ່ຫຍັງເນາະ. ຄັນເຮົາບໍ່ມັກ ໂກດເຄືອງ ບໍ່ພໍໃຈ ອັນນັ້ນຈະບາບແທ້ອັນນັ້ນ ເພາະວ່າຄວາມໂກດເຄືອງເປັນບາບເດ້ ຄວາມໂກດເຄືອງເປັນບາບ. ຄັນແຄ່ເຮົາມີປັນຍາພິຈາລະນາ ເຮົາມີປັນຍາພິຈາລະນາເຫັນວ່າ ໂອ້ ອັນນີ້ຄຳສອນນີ້ບໍ່ມີສາລະ ບໍ່ມີປະໂຫຍດ ບໍ່ມີແກ່ນສານອີ່ຫຍັງ ເປັນໄປເພື່ອຄວາມງົມງາຍ. ສັດທາມັນບໍ່ໄດ້ເກີດຂຶ້ນກໍຈິງ ແຕ່ວ່າຕອນທີ່ເຮົາພິຈາລະນາຕອນເນີ້ຍ ສະຕິສຳປະຊັນຍະມັນມີ ໂຕສັດທາມັນເກີດຂຶ້ນແນ່ນອນຕອນທີ່ເຮົາພິຈາລະນານັ້ນນະ. ເຮົາເຫັນຄຸນຂອງພະພຸດ ພະທຳ ພະສົງ ເຫັນຄຸນຂອງສາສະໜາພຸດ ເຫັນວ່າມີປະໂຫຍດຈິງ ເປັນສັດຈະທີ່ພິສູດໄດ້ຈິງ. ປັນຍາມັນເກີດຂຶ້ນແບບນີ້ ມັນບໍ່ໄດ້ບາບອີ່ຫຍັງ. ແຕ່ຫາກເຮົາບໍ່ພໍໃຈໃນສາສະໜານັ້ນ ເຮົາໂກດ ເຮົາເຄືອງ ເຮົາບໍ່ພໍໃຈ ໂກດອີ່ຫຍັງກໍບາບໝົດ ໄອ້ໂກດນີ້ນະເນາະ. ຄັນຊັ້ນເດີ ໃຫ້ໃສ່ໃຈໃຫ້ດີ ເຮົາບໍ່ສັດທາກໍບໍ່ເປັນຫຍັງ ບໍ່ສັດທາກໍບໍ່ເປັນຫຍັງ ແຕ່ຢ່າໄປສະແດງຄວາມບໍ່ພໍໃຈ ຫຼື ຄິດບໍ່ພໍໃຈຕໍ່ສາສະໜາໃດສາສະໜາໜຶ່ງເນາະ. ສອງ ອະລະນະຊະໂຍ ນ້ອມກາບນະມັດສະການພະອາຈານ ຂໍຖາມແດ່ ນອກຈາກສິນ 10 ມີຫຍັງແດ່ທີ່ສາມະເນນຄວນສຶກສາ ແລະ ປະຕິບັດ ແລະ ທຸກ 15 ຄ່ຳຄວນຈະສະມາທານສິນບໍ່ພະອາຈານ? ສາມະເນນນີ້ນະ ມີສິນ 10 ທີ່ຕ້ອງສຶກສາໂດຍສະເພາະກ່ອນເນາະ. ຫາກສິນຫ້າຂໍ້ແລກຂາດ ຂາດຈາກຄວາມເປັນສາມະເນນເລີຍ. ຫ້າຂໍ້ແລກຂໍ້ໃດຂໍ້ໜຶ່ງຂາດ ຂາດຈາກຄວາມເປັນສາມະເນນ. ເມື່ອຂາດຈາກຄວາມເປັນສາມະເນນແລ້ວກໍຕ້ອງຂໍສິນໄວໆເລີຍ ເພາະເຈົ້າບໍ່ມີຄວາມເປັນສາມະເນນແລ້ວ. ຫາກວ່າສິນຫ້າຂໍ້ຫຼັງຂາດຂໍ້ໃດຂໍ້ໜຶ່ງ ເຈົ້າຕ້ອງຂໍທັນຕະກຳໃຫ້ຄູບາອາຈານລົງໂທດເຈົ້າ ຈຶ່ງພົ້ນຈາກໂທດໄດ້ເນາະ. ແຕ່ວ່າສິ່ງທີ່ສາມະເນນຕ້ອງສຶກສາໃຫ້ຍິ່ງຂຶ້ນໄປກວ່າຫັ້ນກໍຄື ເສຂີຍະວັດ ຕ້ອງສຶກສາ ຕ້ອງປະພຶດຕາມຂໍ້ວັດຕ່າງໆ ບໍ່ວ່າຈະເປັນອາຈາລິຍະວັດ ອຸປັດຊາຍະວັດ ບໍ່ວ່າຈະເປັນເສນາສະນະວັດ ຂໍ້ວັດກ່ຽວກັບເສນາສະນະ ຄັນທະກຸດີວັດ ຂໍ້ວັດກ່ຽວກັບຫ້ອງນ້ຳເປັນຕົ້ນ ຕ້ອງສຶກສາໝົດເລີຍ ແລະ ສິກຂາບົດຂອງພະພິກຂຸ ທີ່ພະພິກຂຸຕ້ອງແລ້ວໃຈເປັນບາບຢ່າງດຽວ ເອີ້ນວ່າໂລກະວັດຊະ ສາມະເນນຕ້ອງປະພຶດນຳ ຕ້ອງສຶກສານຳ ຄັນບໍ່ຊັ້ນກະມີໂທດໄດ້ເນາະ. ຖາມວ່າທຸກໆ 15 ຄ່ຳຄວນສະມາທານສິນບໍ່ພະອາຈານ? ສະມາທານກໍບໍ່ຜິດຫຍັງ ແຕ່ວ່າຄັນສິນຂາດຕ້ອງສະມາທານ, ຄັນສິນບໍ່ຂາດກໍບໍ່ຕ້ອງສະມາທານ. ຫ້າຂໍ້ແລກຍັງບໍ່ຂາດ, ບໍ່ສະມາທານກໍບໍ່ເປັນຫຍັງ. ຄັນມີການຂ້າສັດໂດຍເຈດຕະນາ, ມີການລັກຊັບໂດຍເຈດຕະນາ, ລັກໜ້ອຍລັກຫຼາຍກໍຕາມ, ມີການປະພຶດຜິດໃນກາມ, ມີການເສບມິຖຸນທຳຫັ້ນນະ, ມີການເວົ້າຕົວະຕົວະຫຼິ້ນກໍຕາມ, ມີການດື່ມນ້ຳເມົາແມ້ພຽງເລັກນ້ອຍກໍຕາມ, ສິນຂອງສາມະເນນນີ້ຂາດ. ຂາດແລ້ວກໍຂາດຈາກຄວາມເປັນສາມະເນນ. ເມື່ອຂາດຈາກຄວາມເປັນສາມະເນນ, ນຸ່ງຜ້າກໍນຸ່ງຜ້າຊື່ໆ, ເຂົາຖວາຍສັງຄະທານມາ, ຕົວເອງໄປບໍລິໂພກກໍບໍລິໂພກຂອງສົງ, ຕົວເອງກໍຊື່ວ່າລັກຂະໂມຍບໍລິໂພກ ກໍມີໂທດໄປເນາະ. ຕອບໃຫ້ແບບນີ້ເດີ. ເອົາ ມາຄຳຖາມສຸດທ້າຍ, ເລີ່ມເມື່ອຍລະ. ພະອາຈານຂໍຖາມແດ່, ຂ້ານ້ອຍນອນຟັງພະອາຈານນັ່ງເທດ ບໍ່ເປັນອາບັດບໍ່ຂ້ານ້ອຍ? ໂອ້ ຄັນພໍ່ອອກນອນຟັງຢູ່ບ້ານອາດຕະມາກໍບໍ່ເປັນອາບັດອີ່ຫຍັງ ເພາະວ່າເທດໃຫ້ຄົນທີ່ເຂົານັ່ງຟັງ. ຄັນວ່າພະນີ້ນະ ຈະເປັນອາບັດໃນກໍລະນີຄືເທດໃຫ້ຄົນທີ່ຢູ່ຕໍ່ໜ້ານີ້ນະ ນອນຟັງເທດ ເປັນອາບັດ. ອັນນີ້ນີ້ອາຈານບໍ່ໄດ້ຮູ້ວ່າຜູ້ໃດນອນຫຼືນັ່ງຟັງອີ່ຫຍັງ. ເຈດຕະນາອາຈານຄືຢາກໃຫ້ຄົນທີ່ເຂົາຕັ້ງໃຈຟັງ ຟັງໄດ້ຍິນເທົ່ານັ້ນເນາະ. ຍັງບໍ່ເປັນອາບັດ, ອາຈານຍັງບໍ່ເປັນອາບັດຫຍັງເດີ. ມື້ນີ້ກໍຄົງຈະພໍສົມຄວນກ່ອນເນາະ, ໃຊ້ເວລາມາປະມານຊົ່ວໂມງກວ່າແຫຼະ. ຄຳຖາມໃດທີ່ບໍ່ເຫັນ ບໍ່ໄດ້ຕອບໃຫ້ ກໍຕ້ອງຂໍອະໄພນຳເນາະ. ສ່ວນຄຳຖາມໃດຖາມມາບໍ່ຊັດເຈນ ກໍຍັງບໍ່ໄດ້ຕອບໃຫ້ເທື່ອຄືກັນ. ກໍສາມາດຄອມເມັນເຂົ້າມາສອບຖາມໄດ້ອີກ. ຫາກຕອບຄຳຖາມໃດໄປແລ້ວບໍ່ຊັດເຈນ ກໍຖາມເຂົ້າມາເພີ່ມເຕີມໄດ້. ມື້ນີ້ຫາກວ່າໄດ້ໃຊ້ຄຳເວົ້າຄຳຈາອັນໃດ ກະທົບກະທົ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຕ້ອງຂໍຂະມາລາໂທດມາ ນະ ໂອກາດນີ້ນຳ. ແຕ່ຖ້າຫາກວ່າທ່ານໃດເນາະ ຟັງແລ້ວຂັດຂ້ອງໝອງໃຈ ກະຕ້ອງຂໍອະໄພ ເພາະວ່າບໍ່ໄດ້ມີຄວາມປະສົງຢາກໃຫ້ຜູ້ໃດຂັດຂ້ອງໝອງໃຈນະ. ບຸນໃດກຸສົນໃດທີ່ທ່ານທັງຫຼາຍໄດ້ເຮັດແລ້ວ ອາຈານກໍຂໍອະນຸໂມທະນາສາທຸການນຳ. ອາຈານເອງໄດ້ເຮັດບຸນກຸສົນອັນໃດອັນໜຶ່ງ ກໍຂໍໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມໃນບຸນກຸສົນທັງຫຼາຍເຫຼົ່ານັ້ນ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນກຸສົນທັງຫຼາຍເຫຼົ່ານັ້ນ. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ກຸສົນທັງໝົດຈົ່ງເປັນປັດໄຈໃຫ້ທຸກຄົນທຸກທ່ານ ຈົ່ງໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ໂດຍທົ່ວກັນ ທຸກທ່ານທຸກຄົນເທີ້ນ.